ܠܣܡܪܡܐ، ܪܡܐ ܗܘܐ ܪܫܗ ܡܘܪܡܐ، ܕܡܝܐ ܗܘܐ ܠܒܘܪܓܐ ܪܡܐ، ܣܝܦܐ ܘܡܛܠ ܪܝܡܐ. ܥܠ ܕܒܒܐ ܕܩܫܬܐ ܗܪܝ ܗܘܐ، ܩܐ ܡܠܐܟ̈ܐ ܚܙܝ ܗܘܐ، ܫܦܪܐ ܒܪܙܬܐ ܡܒܪܘܩܐ، ܚܪܦܘ ܬܪܝܬܐ ܡܣܡܘܩܐ. ܐܢ ܥܠܝܡ̈ܐ ܕܐܘܡܬܢ ܪܡܐ، ܒܢܛܪܐ ܠܫܡܝܪܡܐ، ܗܘ ܕܠܐ ܐܬܝ ܗܘܐ ܒܘܬ ܫܠܡܐ، ܐܝܬ ܗܘܐ ܩܬܘ ܫܘܠܡܐ. ܐܢܝ ܗܘܘ ܢܫܪܐ ܕܬܚܘܡܐ، ܝܘܡܐ ܕܒܒܐ ܡܟܘܡܐ، ܓܘܪܐ ܕܡܠܟܢ ܩܕܡܝܐ، ܒܢܝ̈ ܕܫܬܐ ܘܐܢܛܘܪ̈ܝܐ. ܐܢ ܟܦܪ̈ܐ ܥܡܘܩ̈ܐ، ܕܝܪ̈ܐ ܒܗܘܐ ܡܫܪܘܩܐ، ܟܦܪ ܢܘܪܐ ܒܕܪܝܐ، ܥܠ ܕܒܒܐ ܪܩܐ ܘܡܕܝܐ. ܐܢܝ ܓܒܪ̈ܐ ܬܚܘܡܢܝ̈ܐ، ܡܢ ܓܝܠ ܘܥܡ ܒܙܢܝ̈ܐ، ܫܪܝ ܡܛܝܐ ܘܡܛܝܪ̈ܐ، ܕܫܡܢ ܕܪܝܐ ܗܘܪܐ. ܫܠܡܐ ܠܒܢܝ̈ ܐܘܡܬܝ ܡܘܚܒ̈ܐ. ܐܝܬܠܝ ܗܝܒܝ ܟܝܦܘܟܘܢ ܨܦܝܝ ܝܠܗ، ܒܐܬܝܐ ܝܘܚ ܩܬܘܟܘܢ ܒܚܕܐ ܚܠܩܬܐ ܚܕܬܐ ܡܢ AMBSat، ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، ܒܚܘܪܙܐ ܕܙܘܥܐ ܫܒܬܝܐ، ADM Weekly Program. ܐܢ ܒܣܡܐ ܠܘܟܘܢ ܗܘܝܬܘܢ ܥܡܢ ܩܐ ܕܐܗܐ ܣܥܬ ܕܒܐܬܝܐ ܝܠܗ. ܐܝܬܠܢ ܛܒ̈ܐ ܚܕܬ̈ܐ، ܐܝܬܠܢ ܚܕ ܐܪܚܐ ܪܒܐ ܡܘܚܒܐ ܐܬܐ ܠܗ ܡܢ Europe، ܝܠܗ، ܡܕܥܢ ܩܐ ܕܝܘܟܘܢ، ܐܝܢܐ ܐܝܬܠܢ ܚܕ ܐܪܚܐ ܪܒܐ، ܐܢ ܒܣܡܐ ܠܘܟܘܢ ܦܝܫܝܬܘܢ ܥܡܢ ܩܐ ܕܐܗܐ ܚܕ ܣܥܬ ܕܒܐܬܝܐ ܝܠܗ. ܗܠܒܬ ܓܘ ܕܐܢܝ ܗܡܙܡܝܬ̈ܐ، ܛܒ̈ܐ ܘܚܕܟܡܐ ܙܘܠ ܫܟܠ̈ܐ ܝܢ video ܒܬ ܗܘܝ ܠܢ، ܒܘܬ ܕMPU، ܒܘܬ ܕܐܚܘܠܬ̈ܐ ܕܥܣܟܪ̈ܝܐ ܕܝܢ MPU ܓܘ ܐܬܪܐ، ܘܐܕܝܘܡ ܐܝܟܐ ܡܛܝܐ ܝܢܐ. ܗܘ ܡܢܕܝ ܩܕܡܝܐ ܕܡܓܕ ܒܥܝܢ ܫܪܢ ܝܠܗ ܩܒܠܬܐ ܕܒܫܝܢܐ ܠܘܝܐ ܗܘܪܡܙ ܐܝܣܚܩ، ܩܕ ܐܬܝܐ ܝܠܗ ܡܢ ܐܬܪܐ or ܡܢ Europe ܐܬܝܐ ܝܠܗ، ܗܘܝܬ ܒܣܝܡܐ ܩܕ ܦܘܩܕܬ ܥܡܢ ܠܐܟܐ ܓܘ AMBSat، ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ studio، ܚܘܪܙܐ ܝܠܗ ܚܝܐ، ܕܡܓܕ ܪܒܐ ܒܛܥܢܚ ܡܢܬܐ ܩܕ ܥܕܢܐ، ܩܡ ܥܒܕܬ ܥܕܢܐ ܩܕ ܐܬܐ ܠܘܟ ܠܐܟܐ ܘܗܡܙܡܬ ܡܢܢ، ܘܝܗܒܬ ܠܢ ܚܕ ܫܟܠܐ ܕܬܢܚ ܕEurope، ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܕEurope، ܕܐܟܝ ܝܠܗ، ܟܡܐ ܩܐ ܛܘܦܣܐ ܐܝܬܠܗ power، ܫܘܬܐܣ̈ܐ، ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܐܚܢܢ ܡܓܕ ܠܝܬܠܢ ܪܒܐ ܗܡܙܡܝܬ̈ܐ ܒܙܘ، ܕܐܟܝ ܕܠܐܟܐ ܡܨܚ ܒܩܪܚ ܠܘܟ ܘܬܢܬ ܠܢ. ܩܕܡ ܟܠ ܕܡܓܕ ܒܥܝܢ ܒܩܪܢ، ܡܕܥܝ ܠܢ ܡܢܝ ܝܠܗ ܗܘܪܡܙ ܐܝܣܚܩ، ܘܐܝܟܐ ܡܘܕܝ ܐܬܪܐ ܚܝܬ ܘܚܕܟܡܐ ܒܣ ܕܝܘܟ ܗܡܙܡܬ ܐܢ ܒܣܡܐ ܠܘܟ. ܒܣܝܡܐ ܪܒܐ، ܒܣܝܡܐ ܪܒܐ ܚܙܝܢܐ ܡܝܩܪܐ، ܒܣܝܡܐ ܪܒܐ ܥܙܝܙܢ ܐܫܘܪ، ܐܝܬܠܢ ܐܝܩܪܐ ܕܘܙܘܬܐ ܩܕ ܐܬܐ ܠܢ ܬܦܩܚ ܒܝܘܟܘܢ ܘܚܕܘܬܐ ܝܠܗ ܚܙܝܬܘܟܘܢ ܕܐܟܝ ܐܚܢܢ ܗܡܫܐ ܡܐܟܠܘܟܘܢ ܘܚܙܚ ܠܘܟܘܢ ܠAMBSat ܓܘ Europe. ܕܘܙܘܬܐ ܛܥܢܬܐ ܕܡܢܬܐ ܝܠܗ ܕܐ ܡܢ program ܕܝܘܟܘܢ، ܙܘܥܐ weekly program، ܩܕ ܩܒܘܠ ܝܬܘܢ ܐܪܚܐ ܟܣܠܘܟܘܢ ܘܗܕܟܐ ܕܐ AMBSat. ܐܢܐ ܫܡܝ ܝܠܗ ܗܘܪܡܙ ܐܝܙܟ، ܒܪܝܢ ܒܓܕܕ ܝܘܢ، ܦܘܪܩܢ mechanical engineering ܓܘ ܥܝܪܩ، ܘܡܢ ܫܢܬܐ ܕ91 ܚܝܢܐ ܕܝܘܪܘܦ ܝܘܢ ܘܐܬܪܐ ܕܗܘܠܢܕ. ܗܠܒܬ ܟܐ ܦܘܠܚܢܐ ܐܘܡܬܢܝܐ ܕܙܘܥܐ ܐܝܬܠܢ ܐܚܢܢ ܝܘܪܘܦ ܐܝܬܠܢ، ܝܘܪܘܦ ܐܝܬܠܗ ܣܗܡܐ sections، ܝܠܗ three sections، ܚܕ ܡܢܗ ܝܠܗ ܡܫܬܐܠܢܘܬܐ ܕܝܝ، ܕܝܠܗ ܙܘܥܐ ܝܘܪܘܦ، ܬܢܚ ܡܥܪܒܝܐ، ܝܥܢܝ ܬܢܚ ܠܗ ܒܠܫܢܐ ܕܥܪܒܝ أوروبا الغربية. ܐܝܬܢ ܐܬܪ̈ܘܬܐ ܘܐܝܬܠܢ ܗܕܡ̈ܐ ܕܝܗ، ܘܐܬܪ̈ܘܬܐ ܝܢܐ ܗܘܠܢܕ، Belgium، Luxembourg، France ܘ UK. ܗܠܒܬ ܐܝܬܠܢ ܠܘܝܕ ܕܝܢ ܬܡܐ ܘܗܕܡ̈ܐ ܕܝܢ ܕܝܢܐ منظمات، ܘܝܢ ܕܝܢܐ محليات، ܘܦܘܠܚܢܐ ܝܠܗ ܗܠܒܬ ܫܩܠܬܐ ܝܗܒܠܬܐ ܒܝܠܢ ܟܐ ܫܘܬܐܣ̈ܐ ܕܝܢ، ܘܫܩܠܚ ܝܗܒܚ ܡܢ ܫܘܬܐܣ̈ܐ ܐܚܪ̈ܢܐ ܐܢ ܕܝܢܐ ܫܪܝܪ̈ܐ. ܘܗܠܒܬ ܐܚܢܢ ܒܘܫ ܙܘܕܐ ܫܘܠܢ ܝܠܗ ܡܢ، ܕܐܟܝ ܬܢܚ، ܦܘܠܝܛܝܩܐ ܕܝܘܪܘܦܢܝܐ، ܡܢ ܦܠܚܚ ܡܢ ܗܕܡ̈ܐ ܕEuropean Union، ܘܫܩܠܚ ܝܗܒܚ ܥܕܢܐ ܕܝܗܘܐ ܚܕ ܣܢܝܩܘܬܐ، ܚܕ ܡܪܥܐ ܒܝܠ ܘܚܘܙܕܓܐ ܓܘ ܐܬܪܐ ܒܒܢܝ̈ ܥܡܢ، ܡܡܛܚ ܠܗ message ܘܫܩܠܚ ܝܗܒܚ ܘܓܪܒܚ ܡܢܗ ܩܕ ܥܒܕܚ ܚܕ ܗܝܪܬܐ ܡܩܡܚ ܚܕ ܐܬܪܐ. ܐܗܐ ܒܟܪܝܘܬܐ، ܒܣܝܡܐ، ܗܐ. ܣܒܒ ܐܚܢܢ ܚܙܝܚ ܠܘܝܐ ܕܝܢ ܥܕܢ ܡܢ ܐܬܪܐ ܐܬܝ ܠܝܘܪܘܦ، ܚܙܚ ܬܦܩܝ ܒܝܘܟܘܢ، ܥܕܢ ܐܝܬܠܗܘܢ ܗܡܙܡܬܐ ܡܢ parliament in Sweden ܝܠܗ، in Germany ܝܠܗ، ܐܝܐ ܚܙܝܢ ܗܡܫܐ ܠܘܒܠܝܬܘܢ، ܡܘܬܦܩܝܬܘܢ ܒܝܗ ܩܕ ܗܘܡܙܡܢ ܡܢܗ ܩܐ ܣܢܝܩܘܝܬ̈ܐ ܕܒܢܝ̈ ܐܘܡܬܢ ܬܡܐ، ܐܢ ܝܢܐ ܣܢܝܩܘܝܬ̈ܐ ܥܣܟܪܝ̈ܐ، ܐܢ ܣܢܝܩܘܝܬ̈ܐ humanitarian ܒܩܪܝܐ، ܩܐ ܛܘܦܣܐ ܗܝܪܬܐ ܩܐ ܒܢܝ̈ ܐܘܡܬܢ ܕܝܢܐ ܐܕܝܐ ܟܠܗ ܓܘ ܡܫܚܛܐ، ܒܚܝܐ ܓܘ ܕܐܢܝ caravans. So ܗܘܝܬܘܢ ܒܣܝܡ̈ܐ ܣܒܒ ܐܢܝ ܡܢܕܝܢ̈ܐ ܚܙܝܚ ܐܚܢܢ ܘܐܝܬ ܡܓܕ ܪܒܐ ܗܘܝܬܘܢ ܒܣܝܡ̈ܐ ܣܒܒ ܪܒܐ ܠܚܘܡܬܐ ܝܠܗ ܘܪܒܐ ܫܦܝܪܬܐ ܝܠܗ ܡܨܢ ܬܢܢ ܩܕ ܟܠ ܕܘܢܝܐ ܐܝܬܠܢ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܐܝܬܠܢ ܚܕ ܫܘܦܐ ܩܕ ܐܡܨܚ ܩܐ ܒܢܝ̈ ܐܘܡܬܢ ܗܝܪܚ ܩܕ ܝܢܐ ܓܘ ܐܬܪܐ، ܘܐܝܬ ܡܓܕ ܝܥܢܝ ܐܗܐ ܒܠܟܐ ܡܢ ܐܠܗܘܬܐ ܝܠܗ، ܐܝܢܐ ܟܠ ܐܬܪܐ ܐܝܬܠܢ ܐܢܫ̈ܐ ܒܫܪܢ̈ܐ، ܐܢܫ̈ܐ ܝܠܝܦ̈ܐ، ܩܕ ܐܝܬܠܗܘܢ ܗܘ ܡܨܝܬܐ ܩܕ ܗܝܪܝ ܩܐ ܒܢܝ̈ ܐܘܡܬܢ. ܥܕܢ ܒܐܬܝܐ ܝܢܐ ܐܢܫ̈ܐ ܡܢ ܐܬܪܐ ܘܒܛܠܒܐ ܝܢܐ ܩܐ ܛܘܦܣܐ ܗܝܪܬܐ. ܚܕܐ ܗܝܪܬܐ ܪܒܐ ܪܒܐ ܐܢܢܩܝܬܐ ܝܠܗ ܡܨܢ ܒܩܪܢ ܒܙܘ، ܝܠܗ ܗܝܪܬܐ ܕܒܢܝ̈ ܐܘܡܬܢ ܥܣܟܪܝܐ ܬܡܐ، NPU. ܡܘ ܝܠܗ ܚܫܒܬܘܟ ܡܢ ܒܢܝ̈ ܐܘܡܬܢ ܬܡܐ ܩܕ ܐܝܬ ܡܓܕ ܒܥܝ، ܬܢܚ دفاع ܥܒܕܝ ܝܢ ܫܩܠܝ ܟܟܐ ܩܕ ܡܚܝ ܩܐ ܕܐܢܝ ܐܢܫ̈ܐ ܕܩܕ ܐܪܥܬܢ ܫܩܝܠܐ ܝܢܐ، ܩܕ ܝܢܐ ISIS. ܡܘ ܝܠܗ ܬܚܡܢܬܘܟ ܘܡܘ ܝܠܗ ܬܚܡܢܬܐ ܕܬܢܚ ܝܘܪܘܦ، ܡܐ ܕܡܚܬܝܬ ܡܢ ܝܘܪܘܦ، ܒܘܬ NPU ܘܕܐܟܝ ܝܢܐ ܒܚܙܝܐ ܘܠܙܡ ܝܠܗ NPU ܗܘܝ ܠܢ ܝܢ ܠܐ ܝܠܗ ܠܙܡ ܗܘܝ ܠܢ؟ ܐܬ ܒܣܝܡܐ ܕܐܗܐ ܒܘܩܪܐ، ܘܒܘܩܪܐ ܗܠܒܬ ܝܠܗ ܪܒܐ ܐܢܢܩܝܐ. ܒܢܝ̈ ܥܡܢ ܓܪܓ ܝܕܥܝ إنه ܝܘܪܘܦܢܝܐ ܩܕ ܫܩܠ decision ܠܚܕ ܡܢܕܝ، ܩܕ ܡܬܒ strategy ܩܬܗ، ܒܥܝ ܠܗ ܪܒܐ ܥܕܢܐ ܘܪܒܐ ܦܪܡܝܬܐ ܩܐ ܕܗܘ ܡܢܕܝ. ܒܫܪܝܬܗ ܐܚܢܢ ܡܕܘܥܚ ܗܘܐ ܩܬܗ ܘܒܛܠܒܚ ܗܘܐ ܡܢܕܝ، ܟܠܝ ܗܘܐ ܕܪܩܘܒܠܘܬܐ، ܐܡܪܐ ܗܘܐ ܠܐ ܝܠܗ ܕܘܙ، ܐܢ ܐܚܢܘܟܘܢ ܗܘܝ ܠܘܟܘܢ ܚܝܠܐ ܘܓܝܣܐ ܕܓܢܘܟܘܢ ܦܝܫܬܘܢ ܥܓܙܐ ܣܒܒ ܕܚܕܪ̈ܘܢܘܟܘܢ ܒܘܫ ܚܝܠܢ̈ܐ. ܓܪܓ ܦܠܚܝܬܘܢ ܡܢܗ. ܒܬܪ ܕܗܘܐ ܠܗ ܐܝܐ ܩܨܬ ܕISIS، ܕداعش، ܘܛܠܒ ܠܗ ܚܕ ܗܕܡܐ ܕܦܪܠܡܢ ܡܢ ܬܠܒܙܝܘܢ ܕܗܡܫܐ ܗܘܝܢܐ ܛܠܝܒܢܐ ܡܢܢ ܘܐܚܢܢ ܥܒܝܕܚ ܩܬܗ facility ܓܘ ܐܬܪܐ، ܠܘܝܕ ܕܝܢ ܫܩܝܠܐ ܝܢܐ ܝܢ ܣܝܥܬܐ ܥܘܕܪܢܐ ܥܒܝܕܢܐ ܩܕܡܝܬܐ ܦܠܝܛܢܐ. ܘܗܡܫܐ ܐܝܬܠܢ ܗܕܟܐ contact ܡܢܝܗܝ، ܛܠܒܝ ܡܢܝ ܬܢܝ ܡܪܢ ܥܒܕ ܠܢ program. ܚܕܐ ܓܗܐ ܠܐ ܡܛܝ إنه ܥܒܕܢ mail ܩܬܗ program، ܒܡܢܝ ܬܦܩܝ، ܡܢ ܡܢܝ ܗܡܙܡܝ، ܘܐܢܝ ܬܢܝ ܝܕܥܝ، ܗܠܒܬ ܫܘܬܐܣ̈ܐ ܐܚܪ̈ܢܐ ܘܝܕܥܝ ܐܝܬܠܗܘܢ contact ܐܚܪ̈ܢܐ. ܟܐ ܛܠܒܝ ܬܢܝ ܐܢܐ ܒܥܝܢ ܡܢ ܦܠܢ ܟܣܕܐ ܥܒܕܢ، ܬܢܝ okay، ܡܬܢ ܓܘ program ܘܝܣܦܢ ܩܠܘܝ ܕܝܢ ܕܝܗܘܝ ܓܘ ܐܬܪܐ، ܐܢ ܡܡܛܝܬܘܢ ܠܗ ܬܦܩ ܒܦܠܢ. ܚܕ ܡܢܝܗܝ ܝܗܘܐ ܬܦܩܬܐ ܕܗܕܡܐ ܕܦܪܠܡܢ ܕܗܘܠܢܕ ܒܡܪܝ ܐܦܪܝܡ ܒܥܝ ܗܘܐ ܬܦܩ ܗܘܐ ܒܝܗ. ܘܒܥܕܢܐ ܕܝܗ ܐܢܐ ܡܘܕܥ ܠܝ ܩܐ ܐܬܪܐ، ܩܐ ܗܕܡ̈ܐ ܕܝܢ ܦܠܛ ܠܗܘܢ ܩܕܡܝܬܐ. ܘܕܐܟܝ ܥܒܕܝ ܠܗܘܢ ܣܘܕܢ̈ܐ organize ܓܘ ܐܬܪܐ، ܥܒܕܝ ܠܗܘܢ receive ܓܘ VIP section، ܐܝܬܠܝ extra ܦܪܥܝ ܐܢܝ ܩܕ ܥܒܕܝ ܠܗܘܢ، ܫܩܠܝ ܠܗܘܢ ܓܘ VIP section ܘܡܝܬܝ ܠܗܘܢ ܠܐܪܒܝܠ ܘܥܢܟܒܐ ܘܡܚܕܪܝ ܠܗܘܢ according to the program. ܒܕܐܝܐ ܐܬܝܬܐ ܐܚܪܝܬܐ ܕܗܘܐ ܠܗ ܒܬܪ ISIS، ܐܬܐ ܠܗܘܢ ܒܚܕ ܚܝܠ ܐܚܪܬܐ، ܚܙܐ ܠܗܘܢ إنه ܐܝ ܡܢ مطلب ܕܝܢ ܕܝܗܘܐ إنه ܗܘܐ ܠܢ ܐܚܢܢ إنه ܚܕ ܚܝܠܐ، ܚܕ ܓܝܣܐ، ܩܕ ܡܨܐ ܕܒܩ ܠܗ ܐܪܥܐ ܕܝܢ، ܡܨܐ ܐܢ ܕܘܟܢ̈ܐ ܦܝܫܝ ܚܘܪܪܐ، ܟܡ ܗܝܪܢ ܒܝܗ. ܐܬܐ ܠܗܘܢ ܒܕܐܝܐ ܬܚܡܢܬܐ ܐܡܝܪܗܘܢ ܕܘܙ ܝܠܗ ܘܫܡܝܥ ܠܢ ܡܢ ܪܒܐ ܓܒܢ̈ܐ، ܐܢ ܕܝܗܘܐ ܡܢ ܙܘܥܐ ܫܡܝܥ ܠܗܘܢ، ܫܡܝܥ ܠܗܘܢ ܡܢ ܥܕܬܐ، ܪ̈ܫܢܐ ܕܥܕܬܘܬ̈ܐ ܕܐ ܬܡܐ، ܘܫܡܝܥ ܠܗܘܢ ܡܢ ܒܢܝ̈ ܥܡܢ ܕܐ، ܐܢ ܕܝܗܘܐ ܬܡܐ ܡܪܐ ܗܘܐ ܩܬܝ، ܐܢ ܕܝܗܘܐ ܓܘ ܕܐܢܝ مخيمات، ܐܢ ܛܠܐ ܟܕܪܐ ܗܘܐ. ܗܘܡܙܡ ܠܗܘܢ ܡܢ ܐܚܢܢ ܐܢܫ̈ܐ، ܐܢ ܗܘܐ ܐܚܢܢ ܒܐܝܕܢ ܐܣܒܒ ܘܬܘܦܢܓ ܠܐ ܪܩܚ ܗܘܐ. ܕܘܙ. ܦܐ ܐܢܐ ܕܪܘܢ ܒܕܐܝܐ ܬܚܡܢܬܐ ܡܘܓܪ organize، ܦܗܠ ܫܩܠ ܠܗ ܥܕܢܐ، ܐܕܝܐ ܐܢܝ ܩܒܝܠܘܢ ܐܝܐ ܗܡܙܡܬܐ ܡܢܢ، ܐܝܐ idea، ܘܓܪܘܒܐ ܝܢܐ support ܐܝܬܢ، ܝܥܢܝ ܝܠܗ official، ܓܘ AU ܝܠܗ recognize إنه ܓܪܓ ܗܘܐ ܚܕ ܓܝܣܐ ܕܐܢܝ ܒܢܝ̈ ܥܡܐ. ܘܐܕܝܐ ܐܬܐ ܠܗ ܣܢܕܬܐ ܩܬܗ ܕCongress ܝܗܒܠܗ okay إنه ܐܢܐ ܓܪܓ ܥܒܪܝ ܓܘ program training. ܕܘܙ. ܒܚܫܒܢ ܩܐ 2017 ܝܠܗ ܡܘܬܒܐ ܓܘ program budget. ܦܐ ܐܗܐ ܐܬܐ ܠܗ ܐܕܝܐ ܝܠܗ ܪܒܐ clear، okay، ܕܘܙ ܝܠܗ. Recently ܐܢܐ ܩܡ ܚܕ ܝܪܚܐ ܐܝܬ ܗܘܐ ܦܝܫܢ ܗܘܐ ܟܝܕܐ ܠCongress ܚܕ ܓܒܐ ܗܘܠܢܕܝܐ، ܕܝܗܒܝ ܠܗܘܢ ܕܐܟܝ ܠܘܡܕܐ. ܦܐ ܟܝܕܝ ܗܘܐ ܛܠܒ ܠܗܘܢ ܡܢܝ ܘܡܢ ܚܕ organization ܝܠܗ Open Door ܫܡܗ، ܕܝܠܗ NGO، official NGO ܝܠܗ. إنه ܐܚܢܢ ܬܪܝ ܝܘܚ presentation ܒܘܬ ܐܗܘܠܬܐ ܕܬܡܐ. ܐܢܐ ܝܗܒܠܝ ܒܘܬ Middle East ܘܟܪܣܛܝܢܘܬܐ ܕMiddle East ܘܒܢܝ̈ ܥܡܢ ܓܘ ܐܬܪܐ ܕܥܝܪܩ ܘܣܘܪܝܐ. ܘܐܝܐ point ܡܘܕܟܪܐ ܠܝ ܩܬܝܗܝ ܘܡܘܚܙܐ ܠܝ ܩܬܝܗܝ sequence ܕgenocide ܕܒܩ ܠܝ ܠܡܪܝܢ ܠܐܙܢ ܪܚܩܐ ܒܫܪܢ ܡܢ ܒܕܪܚܢ. ܡܘܬܐ ܠܝ ܟܠܗ، ܡܘܡܛܐ ܠܝ ܠconclusion ܕܝܢ ܝܠܗ إنه ܗܡܫܐ ܥܕܢܐ ܕܗܘܝܬ ܠܗ genocide، ܦܪܡܬܐ ܘܦܪܡܐ ܗܘܝܐ ܝܠܗ ܒܝܢ، ܥܡܢ ܥܪܝܩܐ ܝܠܗ ܡܢ ܣܒܒ ܠܐ ܝܠܗ ܗܘܝܬܢ ܐܪܥܐ ܕܘܟܬܐ ܩܕ ܐܚܢܢ ܡܨܚ ܚܡܚ ܠܗ. ܝܗܒܠܝ ܩܬܝܗܝ، ܐܗܐ ܝܗܒܠܝ ܩܬܝܗܝ ܛܘܦܣܐ، ܐܡܪܝ ܩܬܗ ܐܢܬ ܗܘܐ ܒܝܬܘܟ ܟܪܝ، ܕܐܬܐ ܠܘܟ ܚܕ ܕܫܡܢ، ܒܫܒܩܬ ܠܗ، ܠܐ ܝܠܗ ܒܝܬܘܟ، ܒܣ ܐܢ ܗܘܐ ܒܝܬܘܟ ܘܐܬܐ ܠܘܟ ܚܕ ܕܫܡܢ ܡܢ ܒܪܝ، ܦܝܫܬ مجبور إنه ܦܝܫܬ ܘܓܪܬ ܡܚܙܝܬ إنه ܐܢܐ ܠܐ ܦܠܛܢ، ܗܘ ܐܪܥܐ ܝܠܗ. ܦܐ ܐܡܪܝ ܥܕܢܐ ܕܗܘܝܐ، ܩܬܝܗܝ، ܐܡܪܝ ܥܕܢܐ ܕܗܘܝܐ ܐܪܥܐ ܕܝܢ، ܗܘܝܐ ܠܢ ܚܕ ܕܘܟܬܐ ܐܝܟ safe haven، self-administrated area، ܬܘܕܚ rebuild إنه ܟܠܗ infrastructure ܕܝܗ، ܐܢ ܕܝܠܗ security ܕܝܗ، ܕadministrator ܕܝܗ، ܘܐܡܪܝ ܩܬܝܗܝ ܐܢܐ ܠܐ ܐܡܪܐ ܒܣ ܐܚܢܢ ܟܥܡܐ ܐܬܘܪܝܐ ܟܠܕܝܐ ܣܘܪܝܝܐ، ܐܢܐ ܐܡܪܢ إنه ܟܠܗ ܐܢܫ̈ܐ ܕܥܡܢ، ܟܠܗ ܕܝܢܐ ܒܚܝܐ ܒܕܗܝ ܕܘܟܬܐ، ܐܢ ܕܝܢܐ ܐܚܢܢ ܝܙܝܕܝ̈ܐ، ܫܒܟ، ܐܢ ܐܝܬܢ minority ܓܘ ܫܝܥܐ ܬܡܐ ܝܗܘܝ، ܟܠܢ ܡܘܕܠܐ ܒܬ ܥܒܕܚ، ܘܥܕܢܬܐ ܡܘ ܝܠܗ ܕܪܩܘܒܠܘܬܐ ܩܕ ܗܘܝ ܠܢ ܐܝܟ KRG ܕܐܟܝ ܥܒܕ ܠܘܟܘܢ ܓܘ 91 ܩܬܝܗܝ، safe haven، ܥܒܕ ܠܘܟܘܢ، ܡܘܬܝ ܠܘܟܘܢ line ܩܬܝܗܝ، ܘܐܡܪܝ ܩܬܝܗܝ ܐܝܢ ܝܠܗ ܐܕܝܐ ܥܝܪܩ ܟܠܗ ܦܪܩܬ ܠܗ ܡܢ ܕܗܘ ܙܒܢ dictatorate، ܒܣ ܐܝܢܐ ܓܪܓ ܗܘܝ rules ܩܬܗ إنه ܕܐܟܝ ܐܝܬܠܗ KRG ܐܝܬܠܗ 17% ܡܢ national budget، ܐܚܢܢ let's say ܩܐ ܕܗܝ area ܕܗܘܝ ܠܗ 5، 6، 7%. ܥܕܢܬܐ ܐܚܢܢ ܕܐܟܝ self administrate، ܕܐܟܝ self defense، self security، ܥܕܢܬܐ ܕܗܘܝ ܠܢ ܚܕ ܡܢ ܐܬܐ ܐܠܗ ܐܢ ܘܠܝܬܐ ܕܝܢ ܝܠܗ ܐܚܢܢ ܟܠܗ ܚܪܒܙܚ ܠܗܘܢ ܟܠܐ ܩܕܡܝܬܐ ܘܠܐ ܫܒܩܚ ܠܗ ܐܪܥܢ. Well، ܪܒܐ ܩܒܝܠܐ ܠܗܘܢ، ܐܡܪܘܢ ܕܘܙ ܝܬ، ܒܣ ܐܝܢܐ ܐܝܐ ܒܥܝ ܠܗ long term، ܘܡܘܕܝ ܬܚܡܘܢܬܘܢ إنه ܕܐܟܝ ܡܢ ܐܝܬܠܘܟܘܢ KRG ܘܐܝܬܠܘܟܘܢ central، ܡܢ ܕܡܢܝ ܓܒܐ ܡܚܫܘܚܐ ܝܬܘܢ. ܝܘܪܘܦܢܝܐ ܐܡܝܪܗ ܩܬܝ، ܐܡܝܪܗ ܐܢܐ ܡܚܫܘܚܢ ܡܢ ܚܕ ܓܒܐ، ܡܘ ܕܝܠܗ ܫܡܗ. ܐܡܝܪܗ ܩܬܝ ܐܢܐ ܒܩܪܢ، ܐܡܝܪܗ ܡܘܕܝ ܡܚܫܘܚ، ܐܡܝܪܗ ܐܢܐ ܠܐ ܡܚܫܘܚ ܡܢ ܐܘܦ ܚܕ ܓܒܐ ܗܘܝ. ܣܒܒ ܐܚܢܢ ܗܝ ܥܕܢܬܐ ܓܘ ܚܕ area ܝܢܐ ܟܠܗ ܦܠܫܢ ܥܠܘܗ. So ܐܢ ܐܢܬ ܗܘܬ ܡܢ ܚܕ ܓܒܐ، then you are part of the problem. We should be part of the solution. ܣܗܡܐ ܡܢ ܫܪܝܬܐ ܕܩܛܪܐ ܐܚܢܢ ܕܗܘܚ. ܟܠܗ ܒܝܕܥܝ ܐܢ ܐܝܐ neutralize ܥܒܝܕܐ ܠܘܟ ܐܝܐ area ܕܝܢ، ܗܝ ܥܕܢܬܐ ܐܢܝ ܓܢܝܗܝ ܕܗܘܝ ܪܗܬ، okay، ܗܘ ܚܕ ܕܫܡܢܗ، ܝܢ ܐܚܘܢܗ ܕܝܠܗ ܫܒܒܗ، ܠܐ ܫܩܠ ܠܗ area. ܦܐ ܐܡܝܪܝ ܩܬܗ ܐܘܐ ܟܐ ܡܨܝܬܘܢ ܚܡܝܬ ܠܗ ܒܕܐܗܐ ܐܘܪܚܐ، ܗܝ ܥܕܢܬܐ we solve the problem. ܕܗܘܚ ܐܚܢܢ، ܕܗܘܚ ܪܒܐ important، ܪܒܐ ܐܢܢܩܝܐ ܓܘ stabilize the region، ܡܢ ܓܒܐ ܕܥܒܕܚ destabilize ܕܝܗ. Well، ܗܕܟܐ ܓܪܘܒܚ ܡܦܪܡܚ ܠܗܘܢ، ܡܢܛܚ ܠܗܘܢ ܕܗܝ ܬܚܡܢܬܐ ܕܝܢ، ܕܝܠܗ إنه ܐܚܢܢ ܐܘܐ ܕܘܫܬܐ ܓܪܓ ܦܝܫܐ ܚܘܡܝܬܐ ܘܓܪܓ ܗܘܝ ܠܢ ܓܝܣܐ ܕܓܢܢ ܐܝܬ ܕܝܢܐ ܒMPU. ܕܗܘܝ ܐܚܪܢܐ ܡܪܚ ܠܝܬ ܕܪܩܘܒܠܘܬܐ، ܒܣ ܐܝܢܐ ܦܠܚܚ ܟܠܢ ܩܐ ܚܡܝܬܐ ܕܗܘ ܡܢܕܝ. ܕܘܙ، ܕܘܙ. ܣܒܒ ܒܚܫܒܢ ܐܕܝܐ ܝܘܢ ܒܝܠܦܐ ܝܘܪܘܦܢܝܐ ܩܕ ܚܠܛ ܠܗܘܢ ܩܕ ܐܢܝ ܚܕܟܐ refugees ܐܬܐ ܠܗܘܢ ܘܠܐ ܝܕܥ ܠܗܘܢ ܡܢܝ ܝܢܐ refugees، ܩܕ ܚܕܟܐ ܐܕܝܐ ܒܚܙܝܐ ܝܘܚ ܩܕ ܡܩܘܕܐ ܝܢܐ، ܠܡܕܐ ܒܢܩܒ̈ܐ ܒܩܝܬܐ ܝܢܐ، ܠܡܕܐ ܒܩܛܠܐ ܝܢܐ، rape ܥܒܕܐ ܝܢܐ ܡܚܠܝܬܐ، ܐܝܢܐ ܒܚܙܝܐ ܝܘܚ ܩܕ ܐܢܝ refugees ܐܢ ܗܘܝ ܦܝܫܐ ܓܘ ܐܬܪܝܗܝ، ܐܢ ܡܨܝ ܗܘܘ ܟܟܒܢܝ ܗܘܘ ܩܐ ܛܘܦܣܐ، ܩܐ ܚܘܟܡܐ ܚܝܠܢܐ ܗܘܐ ܩܕ ܠܐ ܦܠܛܝ ܗܘܘ، ܝܢ ܚܕ ܦܨܠܐ ܥܒܕܝ ܗܘܘ ܩܕ ܐܢܝ ܐܢܫ̈ܐ ܠܐ ܐܬܝ ܒܚܕ ܡܠܝܘܢ ܚܕ ܡܢܕܝ ܒܚܫܒܢ ܓܘ ܝܘܪܘܦ ܐܬܝܐ ܝܢܐ. So، ܐܕܝܐ ܒܢܝ̈ ܐܘܡܬܢ ܐܢ ܦܝܫܝ ܓܘ ܐܬܪܐ ܒܘܫ ܨܦܝܝ ܝܠܗ ܩܐ ܕܝܗܝ ܡܢ ܐܬܝ ܡܐܟ refugees ܩܕ ܡܐܟܠܝ ܠܗܘܢ، ܡܫܬܝ ܠܗܘܢ، ܕܘܫܐ ܪܓܒܝ ܠܗܘܢ. So، ܐܝܬ ܡܓܕ ܪܒܐ، ܝܥܢܝ، ܒܐܬܝܐ ܝܠܗ ܠܗܘܢܐ ܐܕܝܐ ܩܕ ܝܕܥ ܦܪܡܘܝܐ ܝܢܐ ܩܕ ܐܗܐ ܡܢܕܝ. ܚܕ ܡܢܕܝ ܕܪܒܐ ܐܢܢܩܝܐ ܩܕ ܐܢܫ̈ܐ ܠܐ ܝܢܐ ܒܝܕܥܝܐ ܒܚܫܒܢ، NPU ܝܠܗ ܚܕ ܣܗܡܐ ܡܢ ܓܝܣܐ ܕܥܝܪܩ. ܪܒܐ ܐܢܫ̈ܐ ܠܐ ܝܢܐ ܒܝܕܥܝܐ، ܐܝܢܐ ܦܝܫܬܐ ܝܠܗ ܩܘܒܠܬܐ ܓܘ parliament ܕܥܝܪܩ، ܩܕ NPU ܝܠܗ ܚܕ ܣܗܡܐ ܡܢ ܓܝܣܐ ܕܥܝܪܩ. So، ܠܐ ܝܠܗ ܚܕ ܕܐܢܐ ܡܐܟ ميليشيا ܚܕ، ܡܬܢܚ ܟܡܐ ܓܢܬ̈ܐ ܕܒܝܩܐ ܝܢܐ ܟܟ̈ܐ ܒܐܝܕܝܗܝ، ܒܥܝ ܗܪ ܗܕܟܐ ܓܘ ܓܕܢܐ ܩܐ ܛܘܦܣܐ ܒܥܝ secure ܚܕ ܡܢܕܝ ܙܒܛܢܝ، ܠܐ ܝܠܗ ܗܕܟܐ. ܝܠܗ ܚܕ ܓܝܣܐ ܘܚܘܟܡܐ ܕܥܝܪܩ ܩܘܒܠܘܗ ܝܠܗ، ܘܐܝܬ ܠܝ ܗܝܒܝ ܩܕ ܒܬ ܐܬܝܐ ܩܕ ܚܘܟܡܐ ܕܥܝܪܩ ܚܫܒܢ ܠܗܘܢ، ܒܝܗܒܠ ܠܗܘܢ ܟܟ̈ܐ، ܒܝܗܒܠ ܠܗܘܢ ܗܩܐ، ܘܒܬ ܗܘܝ ܚܕ ܓܝܣܐ. So ܐܝܐ ܪܒܐ ܐܢܢܩܝܬܐ ܐܢܐ ܒܚܫܒܢ ܩܐ ܡܕܟܪܬܐ، ܩܕ ܚܫܒܝ ܐܢܫ̈ܐ ܗܪ ܗܕܟܐ ܚܝܫܐ ܝܢܐ ܬܡܐ ܟܟ̈ܐ ܐܝܬ ܠܗܘܢ ܘܝܢܐ ܩܐ ܓܢܝܗܝ ܩܐ ܛܘܦܣܐ security guard ܒܝ، ܐܝܢܐ ܗܕܟܐ ܠܐ ܝܠܗ. ܐܢܐ ܒܚܫܒܢ ܒܣ ܐܢ ܦܚܠܬ ܫܡܫܐ ܡܬܢ ܐܘ ܡܢܕܝ، ܐܗܐ ܡܘܙܒܛ ܠܗ ܕܩܬܝܗܝ ܕܗܘܐ ܠܗ ܚܪܬܐ ܕتلسكوب ܗܘܐ ܠܗܘܢ، ܐܬܐ ܠܗܘܢ ISIS. ܒܘܫ ܡܘܙܒܛ ܠܗ ܩܬܝܗܝ ܩܕ ܐܝܐ، ܐܘܐ، ܟܕ ܐܢܝ ܠܝܬ ܗܘܐ ܠܗܘܢ ܟܟ̈ܐ ܚܝܠܢ̈ܐ، ܒܣ ܐܝܬ ܗܘܐ ܠܗܘܢ كلاشينكوف، ܘܐܝܬ ܗܘܐ ܠܗܘܢ ܢܚ ܬܢܝ نقاط مراقبة، ܐܝܬ ܗܘܐ ܠܗܘܢ ܪܒܝܐ ܓܘ front ܝܗܘܐ. ܐܝܕܢ ܫܘܪܝܢ attack ܥܒܕ ܠܗܘܢ ܒܕܝܢ ܟܟ̈ܐ ܕܝܗܝ ܘܒܕܝܢ ܦܫܢܓܐ ܕܝܗܝ، ܦܝܫ ܠܗܘܢ ܩܘܡܐ ܗܠ ܦܠܛܬܐ ܕܒܗܪܐ، ܗܠ ܡܛܝ ܠܗ ܚܒܪܐ ܩܐ ܚܝܠܘ̈ܬܐ، ܩܐ ܓܝܣܐ ܕܥܝܪܩ، ܩܐ ܐܡܪܝܟܝ̈ܐ. ܐܝܕܢ ܬܝܒ ܠܗܘܢ ܩܬܝܗܝ، okay، ܐܡܝܪܗܘܢ ܕܘܪܘܢ ܠܒܗܪܐ، ܐܕܝܐ ܫܘܠܐ ܕܝܢ ܝܠܗ. ܘܗܕܟܐ ܗܘܐ ܠܗ ܡܘܙܒܛ ܠܗ ܩܕ ܐܢܝ ܐܢܫ̈ܐ ܝܢܐ ܒsimple ܡܢܕܝܢ̈ܐ، facility ܕܐܝܬ ܠܗܘܢ ܘܩܘܡ ܠܗܘܢ. ܐܢ ܡܘܨܠ، ܕܐܝܬ ܗܘܐ ܠܗ ܓܘ ܡܘܨܠ ܩܡ ܬܪܝ ܫܢ̈ܐ، ܐܝܬ ܗܘܐ ܪܒܐ ܓܝܣܐ ܘܪܒܐ ܚܝܠܢܐ ܘܐܝܬ ܗܘܐ ܠܗܘܢ ܐܣܒܒ ܘܫ ܗܝܟ ܡܢܕܝ، ܒܣ ܓܪܫ ܠܗܘܢ ܘܢܦܠ ܠܗ ܒܐܝܕܝܗܝ. ܦܚܙܐ ܠܢ ܐܕܝܐ، well, it is well، ܝܥܢܝ ܩܒܠ ܠܢ ܡܢ، ܦܝܫܐ ܩܒܝܠܐ ܡܢ ܓܝܣܐ ܕܒܓܕܕ ܘحتى ܐܩܠܝܡܐ ܕܐ ܒܩܒܠ ܐܡܪܐ، okay، ܐܚܢܘܟܘܢ ܕܘܙ ܝܬܘܢ، ܡܩܘܡܬܘܢ، ܠܐ ܝܬܘܢ ܒܣ ܢܚ ܬܢܝ ܕܝܢ ܕܐܢܐ ܘܒܪܘܢ ܡܡܘܢ ܒܪܘܢ ܚܠܘ ܝܛܝܢ ܟܟܐ ܘܝܕܥ ܩܬܢ ܚܕ ميليشيا. ܕܘܙ، ܕܘܙ. So ܐܝ ܪܒܐ ܐܢܢܩܝܬܐ ܝܗܘܐ. ܘܒܘܩܪܐ ܐܚܪܢܐ ܒܐܬܝܐ ܝܠܗ ܒܘܬ ܕܐܗܐ ܩܘܡܬܐ ܐܚܪܬܐ ܕܗܘܐ ܠܗ ܒܚܫܒܢ ܓܘ ܕܐܗܐ ܚܕ ܫܒܬܐ، ܚܕ ܫܒܬܐ ܦܠܓܐ ܕܥܒܪ، ܝܗܘܐ Germany ܩܕ ܩܘܒܠܐ ܠܗ genocide، genocide ܩܘܒܠܐ ܠܗ ܕ1915. ܗܠܒܬ ܩܐ ܐܪ̈ܡܢܝܐ ܘܚܪܬܐ ܡܘܕܟܪܗܘܢ other minorities، ܠܐ ܡܘܕܟܪܗܘܢ ܣܘܪ̈ܝܐ، ܐܝܢܐ ܐܡܝܪܗܘܢ other Christian minorities، ܩܕ ܝܗܘܚ ܐܚܢܢ ܓܪ̈ܝܟܢܝܐ. ܡܨܬ ܬܢܝܬ ܠܢ ܚܕܟܡܐ ܒܘܫ ܙܘܕܐ ܒܘܬ ܕܐܗܐ ܦܠܛܐ ܕܐܗܐ ܡܘ ܗܘܐ ܠܗ ܘܡܘ ܝܠܗ ܐܢܢܩܝܘܬܐ ܕܐܗܐ ܡܢܕܝ ܕܗܘܐ ܠܗ ܓܘ Germany, parliament Germany؟ Yeah. ܒܣܝܡܐ ܪܒܐ ܠܕܐܘܐ ܒܘܩܪܐ، ܗܘ ܒܘܩܪܐ ܪܒܐ ܣܘܕܢܐ ܝܠܗ ܘܐܢܢܩܝܐ ܝܠܗ ܘܒܢܝ̈ ܥܡܢ ܩܕ ܦܪܡܝ ܠܗ. ܗܠܒܬ ܐܘܐ ܐܘܐ ܡܢܕܝ ܕܩܘܡ ܠܗ ܝܠܗ ܦܘܠܚܢܐ ܒܠܟܐ ܕܚܕ ܐܫܬܐ ܫܒܥܐ ܫܢ̈ܐ. ܐܝܬܠܢ ܪܒܐ، ܐܚܢܢ ܠܐ ܝܘܚ ܒܐܡܪܐ ܒܣ ܐܚܢܢ ܦܠܝܚܐ ܙܘܥܐ. ܠܐ، ܐܝܬܠܢ ܪܒܐ organization ܕܒܢܝ̈ ܥܡܢ، ܡܢܝܗܝ ܝܢܐ ܐܚܘܢܘ̈ܬܢ ܕܝܩܪܝ ܠܓܢܝܗܝ ܣܘܪ̈ܝܢܝܐ ܘܦܠܝܚܐ ܝܢܐ ܟܠܗ ܒܩܫܝܘܬܐ، ܘܐܚܢܢ ܡܝܩܪܚ ܠܗ ܟܠ ܦܘܠܚܢܐ، ܡܢܗ ܦܠܝܚܐ، ܟܠܗ ܡܡܛܝܘܚ ܩܨܬ، ܘܝܗܘܐ ܐܝ already crystallized، ܒܣ ܐܝܢܐ ܝܕܥܬ ܐܢܬ ܓܘ ܦܘܠܝܛܝܩܐ ܕܕܘܢܝܐ، ܐܝܕܢ ܕܐܬܝܐ good timing، just the correct moment ܩܕ ܦܠܛܝ ܠܗ. ܘܐܬܐ ܠܗ ܐܝܐ ܩܨܬ ܕܗܘܐ ܠܗ ܕrefugees ܘܟܡܐ ܐܝܬܢ role ܕܐܬܪ̈ܘܬܐ ܓܘ Middle East، ܕܐܝܬܠܗܘܢ ܐܝܕܐ ܓܘܗ ܘܡܘܕܝ ܝܢܐ ܫܕܘܪܐ ܘܡܘܓܪܡܛܝܐ ܝܢܐ، ܘܕܐܟܝ ܡܛܐ ܠܗ ܩܨܬ ܕܐܟܝ ܓܘ، ܐܝܕܢ ܕܥܒܝܕ ܠܗܘܢ، ܡܢܝܗܝ ܡܛܐ ܠܗܘܢ ܚܕ agreement ܕܐܟܝ ܗܘܐ ܠܗ، ܕܐܟܝ ܬܢܚ، ܡܦܠܚܬܐ ܕܝܗ ܚܕ ܘܪܩܐ، ܗܕܟܐ، ضغط ܝܬܢܝ ܠܗ، pressure ܥܠ AU. ܣܒܒ ܐܝܢ ܩܕ ܬܘܪܟܝܐ ܩܕ ܥܒܪܐ ܓܘ AU ܝܗܘܐ ܐܝܬܢ ܥܠܘܗ 15 point ܥܠ 15 ܫܢ̈ܐ. ܚܕ ܡܢܝܗܝ ܝܠܗ freedom ܕminorities، right ܕminorities، freedom ܕmedia، freedom ܕܟܠ system ܓܪ. ܦܐ ܐܢܝ ܒܚܙܝܐ ܝܢܐ إنه okay، ܘܐܝܬ ܗܘܐ visa ܡܘܬܒܐ ܥܠ ܬܘܪܟܝܐ ܩܕ ܥܒܪܝ ܗܘܘ ܓܘ AU. ܦܐ ܐܝܬ ܗܘܐ ܪܒܐ points. ܬܘܪܟܝܐ ܡܘܦܠܚ ܠܗ ܐܢܐ points ܕܐ ܐܡܪܐ ܩܬܝ ܩܕ ܐܢܐ ܗܝܪܢܘܟܘܢ ܓܪ ܐܢ ܥܒܕܝܬܘܢ ܗܘܐ، ܝܗܘܐ ܬܚܡܢܬܐ ܒܚܫܒܬܝ ܡܢ ܚܕ ܒܫܒܥܐ، ܒܬ ܥܒܪܝ ܗܘܘ ܬܘܪܟܝܐ، ܕܠܐ visa ܒܬ ܥܒܪܝ ܗܘܘ ܠܝܘܪܘܦ. Well، ܐܢܝ ܐܬܐ ܠܗܘܢ ܐܡܪܐ ܩܬܝ okay، ܟܐ ܝܠܗ ܗܩܘܬܐ ܕܐܢܐ minority؟ ܐܝܬܠܢ ܚܕ ܗܘܠܢܕܝܬܐ ܝܠܗ، ܝܠܗ journalist، ܟܐ ܟܬܒܐ columns ܓܘ ܐܗܐ، ܓܘ ܗܘܠܢܕ، ܟܐ ܦܪܙܐ ܠܗ ܟܠ ܝܘܡܐ، ܫܬܘܬ ܗܘܐ ܪܒܐ ܕܪܩܘܒܠ ܪܫܐ ܕܐܬܪܐ ܕܬܘܪܟܝܐ. ܘܚܫ ܠܗ visit ܟܣ ܐܒܗ̈ܗ، ܗܪ ܡܢ airport ܕܒܝܩܐ ܠܗܘܢ. ܦܐ ܗܘܐ ܠܗ escalation ܓܘ ܩܨܬ، ܐܡܪܗ ܩܬܝ okay، ܐܚܢܘܟܘܢ ܐܡܪܬܘܢ ܐܚܢܢ ܥܒܕܚ. ܦܠܛ ܠܗܘܢ ܩܬܝ ܐܢܐ file، ܘܐܬܐ ܠܗ good timing ܝܗܘܐ، ܗܘܐ ܠܗ pressure، ܦܐ ܦܠܛ ܠܗ، ܐܡܪܗ ܩܬܝ ܕܘܠܗ ܐܝ ܩܨܬ ܘrecognize، ܘܐܝܬܢ ܐܬܪ̈ܘܬܐ ܣܒܒ ܐܘܢ European Union، Sweden ܥܒܝܕܬܘ ܠܗ recognize. Holland ܥܒܝܕܬܘ ܠܗ without limit، ܝܥܢܝ ܕܐܟܝ without pressure، ܝܥܢܝ ܝܠܗ voluntarily، ܗܘ ܟܡܐ ܡܦܠܚ ܠܗ ܝܢܐ. ܦܐ ܚܕܟܐ ܚܕܟܐ ܐܬܪ̈ܘܬܐ ܒܩܝ ܝܢܐ، German ܝܠܗ ܚܕ ܝܘܩܪܐ ܐܝܬ ܠܗ ܓܘ AU، ܘفرنسا ܥܒܝܕܬܘ ܠܗ recognize. So ܐܚܢܢ ܩܬܢ France ܘGerman ܪܒܐ ܝܘܩܪܐ، ܦܠܓܐ ܕܝܘܪܘܦ ܝܠܗ. ܦܐ ܐܝ ܥܕܢܐ ܕܐܬܐ ܠܗ ܡܢ ܓܘܓ ܠܗ ܓܘ German ܕܐ ܘܐܬܐ ܠܗ ܐܬܘܬܐ ܘܩܘܒܠ ܠܗܘܢ recognize ܥܒܕ ܠܗܘܢ، ܩܬܢ ܝܠܗ، ܐܢܐ ܒܚܫܒܢ the best what we could achieve in last 20 years. ܦܐ ܐܘܐ ܐܝܬ ܠܗ، ܗܠܒܬ ܐܝܬ ܠܗ consequence ܥܠܘܗ، إنه ܐܢܬ ܕܐܬܝ ܝܘܡܐ ܚܫܒܢܝ ܡܢܝܗܝ، ܬܝܡܘܢ ܗܩܘܝܬܐ ܕܐܢ ܐܢܫ̈ܐ ܣܒܒ ܟܐ ܡܨܝ، ܐܝ ܥܕܢܐ ܕܟܐ ܡܨܝ ܓܪܫܬ ܠܗܘܢ ܥܠ international court ܓܘ The Hague. ܐܚܪܢܐ ܐܝܬܢ sequence steps، ܦܝܫܬ ܠܗ ܐܝܡܢ ܘܡܘܓܪ ܘܡܘܕܝ ܐܘܪܚܐ ܐܝܐ ܒܥܝ ܠܗ ܕܐܟܝ ܬܢܝ آليات، ܒܥܝ ܠܗ ܐܘܪ̈ܚܬܐ ܩܕ ܦܝܫܝ ܡܘܦܠܚܝ. ܒܣ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܘܩܐ ܥܡܢ ܘܒܚܝܠܐ ܕܐܠܗܐ ܡܨܚ ܚܕ ܡܢܕܝ ܕܐܟܝ ܬܢܚ ܡܛܚ ܒܝܗ، at least ܩܕ we cover what we could cover. ܕܘܙ، ܕܘܙ. ܪܘܒܐ ܕܐ ܒܚܕܝܐ ܝܘܢ ܩܕ ܐܝܬ ܡܓܕ ܐܪ̈ܡܢܝܐ ܪܘܒܐ ܦܠܝܚܐ ܝܢܐ ܠܕܐܗܐ ܩܨܬ، ܘܐܢܝ ܪܘܒܐ ܒܘܬ ܙܘܙ̈ܐ ܚܘܪܓܐ ܝܢܐ ܒܝܕܥܝܐ ܝܘܚ ܒܡܠܝܘܢ̈ܐ ܕܘܠܪ̈ܐ، ܩܕ ܐܝܬ ܡܓܕ ܐܚܢܢ ܐܝ ܡܨܝܬܐ ܠܝܬ ܗܘܐ ܠܢ ܙܘܙ̈ܐ، ܐܝܢܐ ܝܘܚ ܚܕ ܣܗܡܐ ܡܢ ܕܐܗܐ genocide، ܘܐܝܬ ܡܓܕ ܒܚܕܝܐ ܝܘܢ ܩܕ ܝܘܪܘܦ ܐܕܝܐ recognize ܥܒܕܐ ܝܢܐ، especially Germany ܕܐܟܝ ܕܐܡܪܘܟ. ܪܒܐ ܕܘܙ ܝܬ، ܐܚܘܢܘ̈ܬܢ ܐܪ̈ܡܢܝܐ، ܒܣ ܐܚܢܢ ܐܝܬ ܗܘܐ ܠܢ ܒܫܢ̈ܐ ܕܥܒܪܘܢ ܕܐܘ، ܬܢܚ ܩܡ 20 ܫܢ̈ܐ، ܐܝܬ ܗܘܐ ܠܢ ܚܕ ܬܚܡܢܬܐ إنه ܟܠ ܚܕ ܡܢܢ ܦܠܚ ܗܘܐ individual. ܒܣ thanks، ܝܥܢܝ، God إنه ܡܛܐ ܠܢ ܚܕ ܬܚܡܢܬܐ ܐܢ at least ܐܢ 10 ܫܢ̈ܐ ܐܚܪ̈ܝܐ ܐܝܬ ܠܢ contact ܡܢ organization ܕܐܪ̈ܡܢܝܐ، ܐܝܬ ܚܕ ܓܗܐ ܓܪ̈ܝܓܢܝܐ ܬܦܩ ܒܝܗ، حتى ܐܝܬ organization ܝܗܘܕܝܐ ܕܐ ܬܦܩ ܒܝܗ، ܐܝ ܥܕܢܐ ܕܗܘܐ ܠܗ ܐܝܐ ܩܨܬ ܕداعش، ܗܘܝܚ ܡܕܟܘܪܐ ܗܘܐ، ܥܢܕܐ ܡܕܟܘܪܐ ܗܘܐ إنه ܐܚܢܢ organization ܝܗܘܕܝܐ ܐܡܪ ܗܘܐ ܓܘ ܝܘܪܘܦ ܗܘܐ presentation ܢܘܚܙܝܡܘܢ ܒܥܕܢܐ ܦܠܫܐ ܬܪܝܢܐ ܡܘܬܒܐ ܥܠܢ ܐܝܐ sign، ܘܐܕܝܐ ܡܘܬܒܐ ܝܢܐ ܠܟܪ̈ܣܛܝܢܐ ܕܒܝܬ ܢܗܪܝܢ ܐܝܐ sign. ܦܐ ܐܢܐ ܡܢܕܝܢ̈ܐ ܩܬܢ ܐܬܝܚ ܒܬܚܡܢܬܐ ܓܪܘܒܚ إنه ܡܢ ܟܠܗ ܦܠܚܚ ܡܘܕܠܐ ܩܕ، ܣܒܒ ܐܢܝ ܝܘܪܘܦܢܝܐ ܟܐ ܣܩܕ ܐܝܕܢ، actually ܟܠ ܦܘܠܝܛܝܩܝ̈ܐ ܕܘܢܝܐ ܣܩܕܝ ܐܝܕܢ ܕܐܙܠܬ ܐܢܬ individual. ܘproblem ܕܝܢ ܝܠܗ ܐܚܢܢ، ܝܥܢܝ ܓܘ ܥܡܐ ܙܥܘܪܐ ܝܘܚ، ܒܣ ܐܝܢܐ ܪܒܐ leaders ܐܝܬܠܢ. ܦܐ ܟܠ ܚܕ ܐܙܠ ܐܢܢ ܕܘܙ، ܦܐ ܦܝܫܝ ܓܫܘܩܐ ܒܝܢ، ܐܝ ܨܦܝܝ ܡܐ ܐܚܢܢ ܟܠܘܟܘܢ ܗܪ ܐܢ ܐܢܫ̈ܐ ܝܬܘܢ، ܩܡܘܕܝ ܟܠ ܥܕܢܐ ܒܬ ܐܙܠܚ ܚܕ ܥܠܢ. ܦܐ ܓܘܪܒ ܠܢ ܚܕ ܕܚܠ ܘܛܡܨ ܠܢ ܚܕ ܕܚܠܐ، ܘܩܡ ܠܢ ܦܠܚܐ ܡܘܕܠܐ ܘܐܬܐ ܠܗ ܡܘܒܝܢ results. ܘܗܠܒܬ ܠܐܟܐ ܫܘܦܐ ܝܠܗ ܩܕ ܐܢܐ ܡܬܢ ܘܬܢܢ ܚܕ ܙܥܘܪܬܐ credit ܓܘܪ ܐܙܠ ܩܐ ܨܒܪܝ ܥܬܡܢ ܩܕ ܝܠܗ ܡܕܒܪܢܐ ܕܣܝܦܘ، The Assyrian Genocide، ܩܕ ܡܓܕ ܐܢܝ ܟܡܐ ܫܢ̈ܐ ܒܝܕܥܝܐ ܝܘܢ ܩܕ ܫܠܘܫܐ ܝܠܗ ܩܕ ܡܡܛܝ ܠܗ ܐܗܐ genocide ܥܠ ܐܬܪ̈ܘܬܐ، ܘܐܗܐ ܕܡܓܕ ܪܒܐ ܫܘܠܐ ܓܢܒܪܐ ܒܢܘܫܗ ܚܕ ܦܪܨܘܦܐ ܥܒܕܘ ܠܗ، ܗܘܐ ܒܣܝܡܐ ܪܒܐ. ܚܝܐ ܨܒܪܝ ܥܬܡܢ ܦܠܚܐ ܣܘܕܢ ܝܠܗ، well، ܒܣ ܐܝܢܐ ܣܢܕܝ ܠܗ ܪܒܐ organization. ܗܐ، ܗܐ، ܗܐ. ܐܝܢܐ it's one man show، ܪܒܐ ܙܚܡܬ ܝܠܗ. Yeah، yeah. ܗܘܐ ܒܣܝܡܐ. ܠܘܝܐ، ܒܚܫܒܢ ܐܢ ܐܝܬܠܘܟ ܚܕ ܐܓܪܬܐ ܐܚܪܝܬܐ ܩܐ ܒܢܝ̈ ܐܘܡܬܢ، your message، ܡܨܬ ܐܕܝܐ ܡܩܪܒܬ ܠܗ ܩܕ ܚܬܡܚ ܠܗ ܐܗܐ ܬܦܩܬܢ. ܗܘܝܬ ܪܒܐ ܒܣܝܡܐ ܡܢܕܪܫ ܡܪܢ ܩܕ ܐܬܝܬ ܡܢ Europe، ܐܬܝܬ ܠܐܟܐ ܠܐܡܪܝܟܐ، ܘܗܠܒܬ ܒܬ ܦܩܕ ܒܦܘܢܐ ܘchapter ܘܩܛܥ ܕܙܘܥܐ ܕܐܡܪܝܟܐ. ܚܙܝܢ ܫܟܠܘܟ ܠFacebook، ܟܐ ܫܕܘܫܢ̈ܐ ܪܒܐ ܦܪ̈ܝܫܐ ܦܪ̈ܝܫܐ، ܗܘܝܬ ܪܒܐ ܒܣܝܡܐ ܩܕ ܐܬܝܬ ܠܐܟܐ. ܐܢ ܒܣܡܐ ܠܘܟ ܐܓܪܬܐ ܐܚܪܝܬܐ. ܒܕܘܙܘܬܐ ܐܓܪܬܝ ܐܚܪܝܬܐ ܩܐ ܒܢܝ̈ ܥܡܢ ܝܠܗ إنه ܐܚܢܢ ܓܪܓ ܬܚܡܢܚ، ܐܚܢܢ ܚܕ ܐܘܡܬܐ ܙܥܘܪܬܐ ܝܘܚ، ܐܘܡܬܐ ܫܪܝܪܬܐ ܝܘܚ، ܓܪܓ ܟܡܐ ܕܗܘܐ ܫܚܠܦܝܬ̈ܐ ܝܢ differences ܓܘ ܬܚܡܢܝܬܢ، ܒܣ ܓܪܓ ܗܘܝ ܠܢ ܚܕ goal، ܝܠܗ ܐܘܡܬܢ، ܓܪܓ ܡܛܚ، ܫܩܠܚ ܠܗܘܢ ܙܕܩ̈ܐ ܟܠܢ ܡܘܕܠܐ. ܠܐ ܬܚܡܢ ܟܠ ܚܕ ܒܐܢܝܘܬܐ إنه ܒܣ ܗܘ ܒܢܘܫܗ، ܚܕ ܐܝܕܐ ܠܐ ܡܚܝܐ ܟܦܐ. ܟܠܢ ܓܪܓ ܦܠܚܚ ܡܘܕܠܐ. ܐܚܢܢ ܐܝܕܢ ܕܗܘܝ ܠܢ ܓܒ̈ܐ ܘܫܘܬܐܣ̈ܐ ܐܚܪ̈ܢܐ، ܫܘܬܦܘܝܬ̈ܐ، ܝܠܗ ܩܬܢ ܩܢܝܬܐ. ܒܚܕ ܥܕܢܐ ܕܗܘܝܐ ܩܢܝܬܐ، ܐܝܕܢ ܕܗܘܚ ܟܠܢ ܦܠܚܐ parallel ܡܘܕܠܐ ܩܕ achieve ܥܒܕܚ ܚܕ goal. ܠܐ ܦܠܚܐ ܕܪܩܘܒܠ ܕܐܘܕܠܐ ܘܡܒܨܘܪܐ ܚܝܠܐ ܕܐܘܕܠܐ ܝܢ ܒܫܡܛܐ ܐܘܕܠܐ، ܣܒܒ ܐܚܢܢ ܓܪܓ ܠܝܬܠܢ ܚܕ ܕܫܡܢܢ ܝܠܗ ܚܕ، ܘܚܙܝܢ ܝܠܗ ܚܕ ܥܡܐ ܒܥܐ ܦܪܦܣ ܠܢ، ܒܣ ܐܚܢܢ ܓܪܓ ܟܠܢ ܦܠܚܚ ܡܘܕܠܐ، ܣܢܕܚ ܐܘܕܠܐ، ܘܗܘ ܓܒܐ ܫܪܝܪܐ ܝܠܗ، لازم ܣܢܕܝܬܘܢ ܠܗ، ܘܐܚܢܢ ܚܕ ܡܢ، ܟܗܕܡܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܗܡܫܐ ܐܡܝܪܚ، ܗܘ ܕܡܨܐ ܫܩܠ ܙܕܩܢ ܓܘ ܐܬܪܐ ܕܐܒܗܬܢ، ܚܕ ܕܘܟܬܐ، ܗܘ ܕܐܝܬܠܗ ܗܘ ܚܝܠܐ، ܐܚܢܢ ܕܗܘܚ ܪܓܐ ܝܢ ܩܕܡܝܐ ܓܘ ܕܗܘ ܐܬܪܐ. ܒܣ ܐܚܢܢ ܝܠܗ ܪܒܐ ܫܪܝܪܬܐ ܩܕ ܦܠܚܚ ܡܘܕܠܐ ܘܚܡܚ ܐܘܕܠܐ، ܣܒܒ ܝܠܗ ܐܗܐ ܡܙܠܬܐ ܪܒܐ ܝܪܝܟܬܐ ܝܠܗ ܘܕܫܡܢ ܪܒܐ ܚܝܠܢܐ ܝܠܗ، ܘܦܪܦܣܬܐ ܝܠܗ ܟܠ منطقة ܠܐ ܝܠܗ ܚܙܝܐ، ܒܣ ܐܚܢܢ ܓܪܓ ܬܚܡܢܚ ܟܡܐ ܥܡܐ ܐܝܬ ܗܘܐ ܠܢ ܓܘ Middle East ܘܐܕܝܐ ܟܡܐ ܒܨܝܪܐ ܝܠܗ. ܦܐ ܠܝܬܠܢ ܚܕ ܐܘܪܚܐ غير ܚܘܝܕܐ ܘܦܘܠܚܢܐ ܡܘܕܠܐ، ܒܣ ܓܪܓ ܒܕܗܝ ܥܕܢܐ ܓܪܓ ܬܚܡܢܚ، ܓܪܓ ܡܛܚ ܠܬܚܡܢܬܐ إنه ܐܚܢܢ ܗܘܝ ܠܢ respect ܚܕ ܩܐ ܕܗܘ ܐܚܪܢܐ، respect ܒܐܘܪܚܐ ܕcommunication، ܐܢ ܐܝܬܠܢ difference ܓܘ ideas، ܓܪܓ respect ܩܐ differences also، إنه ܐܚܢܢ okay، ܐܢܐ ܠܐ ܝܘܢ ܒܕܒܩܐ ܡܢ ܚܝܠܐ ܐܚܘܢܝ ܓܘ ܚܕ ܫܘܬܐܣܐ ܐܚܪܢܐ، ܓܘ ܚܕ ܫܘܬܦܘܬܐ ܐܚܪܢܐ، ܒܣ I respect his idea, but also I expect he respect my idea. So، ܓܪܓ ܗܘܝ ܠܢ ܬܚܡܢܬܐ إنه ܐܚܢܢ ܚܙܚ differences ܒܝܠ ܦܘܠܚܢܐ ܥܕܬܢܝܐ، ܦܘܠܚܢܐ ܐܘܡܬܢܝܐ، ܦܘܠܚܢܐ ܫܘܬܦܘܬܝܐ، ܦܘܠܚܢܐ ܕܐܬܠܝܛܝܩܝܐ، ܦܘܠܚܢܐ ܦܘܠܝܛܝܩܝܐ. ܫܘ ܐܢܐ ܐܝܕܢ ܗܘ ܝܘܡܐ ܕܐܚܢܢ ܚܙܚ ܟܠ ܚܕ ܦܠܚ ܓܘ ܕܗܘ ܦܥܘܐ ܕܝܗ ܕܘܙ، ܘܠܐ ܦܠܚ ܕܪܩܘܒܠ ܕܗܘ ܐܚܘܢܗ ܐܚܪܢܐ، ܐܝܕܢ ܬܐ ܦܝܫܚ ܡܘܢܬܝܐ ܘܡܛܚ achieve ܕܥܒܕܚ goal ܕܝܢ. ܗܠܒܬ ܝܠܗ ܟܠܢ ܩܐ ܚܕ ܐܘܡܬܐ. ܘܐܢܐ ܒܛܥܢ ܡܢܬܐ ܡܢܘܟܘܢ، ܡܢ ܦܪ̈ܓܢܢ ܥܙܝܙ̈ܐ، ܘܒܣܝܡܐ ܪܒܐ ܠܕܐܗܐ ܥܕܢܐ ܘܕܐܝܩܪܐ ܒܟܠܘܟܘܢ. ܗܘܝܬ ܒܣܝܡܐ. ܐܝܐ ܕܡܢܬܝܬܐ ܕܐܡܝܪܐ ܠܘܟ، ܡܕܟܘܪܐ ܝܠܗ ܥܕܢܐ ܕܩܕ ܒܢܝ̈ ܐܘܡܬܢ ܙܝܚܝ ܗܘܘ ܡܙܠܬܐ ܕ1 ܒܢܝܣܢ ܓܘ ܐܬܪܐ، ܩܕ ܕܐܗܐ ܐܢܐ ܒܥܝܢ ܚܕ ܢܙܘܠܐ ܫܟܠܐ ܡܬܢ ܡܢ ܕܗܝ ܡܙܠܬܐ، ܩܕ ܠܐܟܐ ܬܦܩܬܐ ܦܪܩܐ ܝܠܗ، ܘܐܢܬ ܡܢܕܪܫ ܪܒܐ ܒܣܝܡܐ ܩܕ ܐܬܝܬ ܘܗܘܝܬ ܐܪܚܐ ܩܐ ܕܝܢ، ܐܢܬ ܡܓܕ ܡܢܕܪܫ ܪܒܐ ܪܒܐ ܒܣܝܡܐ. ܒܣܝܡܐ ܪܒܐ، ܛܥܢܬ ܡܢܬܐ. ܓܫܩܢ̈ܐ ܡܘܚܒ̈ܐ، ܒܬ ܐܙܠܚ ܠܚܕ ܢܙܘܠܐ ܫܟܠܐ ܡܢ ܡܙܠܬܐ ܕ1 ܒܢܝܣܢ ܩܕ ܓܘ ܐܬܪܐ، ܫܢܬܐ 2009، ܘܚܪܬܐ ܡܢܕܪܫ ܒܕܥܪܢ ܥܡܘܟܘܢ. ܒܬ ܦܪܚܢ ܡܚܕܝܘܟ ܡܪܝ ܡܠܝ، ܚܕܝܘܟ ܒܘܫ ܪܡܐ ܓܘ ܚܐܪܘܬܐ ܕܫܡܝܐ. ܝܐ ܡܠܟܐ ܒܝܬ ܢܗܪܝܢ، ܝܐ ܡܠܟܐ ܒܝܬ ܢܗܪܝܢ، ܒܚܘܝܕܢ ܫܡܫܐ ܕܐܬܘܪ ܒܠܝܐ. ܒܬ ܦܪܚܢ ܡܚܕܝܘܟ ܡܪܝ ܡܠܝ، ܚܕܝܘܟ ܒܘܫ ܪܡܐ ܓܘ ܚܐܪܘܬܐ ܕܫܡܝܐ. ܝܐ ܡܠܟܐ ܒܝܬ ܢܗܪܝܢ، ܝܐ ܡܠܟܐ ܒܝܬ ܢܗܪܝܢ، ܚܘܝܕܢ ܫܡܫܐ ܕܐܬܘܪ ܒܠܝܐ. ܡܠܦ ܠܝ ܪ̈ܚܡܝ ܐܒܢ ܓܢܒܪܐ، ܦܪܚܢ ܠܟܪܝ ܒܓܘܠܦܢܐ ܕܚܘܪܪܐ. ܬܐ ܡܡܛܝ ܠܐܝܕܝ ܪܚܬܝ ܘܐܣܛܒܝ، ܬܡܡ ܡܢܝ ܫܘܚܘ ܒܟܠ ܡܛܠܒܝ، ܕܥܪܚ ܐܪܥܐ ܕܒܒܝ. ܒܪܘ، ܪܘ ܪܡܐ، ܝܐ ܢܫܪܐ ܪܘ ܪܡܐ، ܝܐ ܢܫܪܐ ܒܝܬ ܗܢ، ܦܘܚܐ ܕܡܘܕ ܓܘܠܦܢܘ. ܒܝܬ ܒܢܢ ܚܕ ܓܫܪܐ، ܒܝܬ ܒܢܢ ܚܕ ܓܫܪܐ، ܡܡܛܢ ܠܕܩܢܐ ܕܕܘܢܝܐ ܠܘ. ܬܐ ܦܪܚܚ ܝܐ ܢܫܪܝ، ܬܐ ܟܪܚܚ ܝܐ ܢܫܪܝ ܠܛܘܪܐ ܕܙܚܡܐ ܕܡܕܝܐ. ܒܝܬ ܟܡܝ ܕܫܡܢܢ، ܒܝܬ ܟܡܝ ܕܫܡܢܢ، ܡܚܡܘܕ ܪܙܕܘܬܐ ܒܠܒܐ ܒܪܝܐ. ܬܐ ܦܪܚܚ ܝܐ ܢܫܪܝ، ܬܐ ܟܪܚܚ ܝܐ ܢܫܪܝ ܠܛܘܪܐ ܕܙܚܡܐ ܕܡܕܝܐ. ܒܝܬ ܟܡܝ ܕܫܡܢܢ، ܒܝܬ ܟܡܝ ܕܫܡܢܢ، ܡܚܡܘܕ ܪܙܕܘܬܐ ܒܠܒܐ ܒܪܝܐ. ܐܝܟ ܡܝܛܐ ܕܬܪܒܢ ܒܓܝܪܐ ܘܩܫܬܐ، ܡܛܚ ܥܠ ܗܘܪ ܕܒܝ ܡܓܢܫܬܐ. ܓܘ ܢܝܢܘܐ ܒܪܐ ܠܢ ܐܬܢ ܐܘܦ ܐܢܐ، ܐܦܪܘ ܫܡܥܝܢܐ ܫܘܦܫܬܐ ܐܓܢܐ. ܐܝܟ ܕܒܝܚܬ ܦܪܘܚ ܪܡܐ، ܦܪܘܚ ܪܡܐ، ܪܘܡ ܪܡܐ. ܒܝܬ ܗܘܢ ܦܘܚܐ ܕܚܘܬ ܓܘܠܦܢܘ، ܒܝܬ ܒܢܢ، ܒܝܬ ܒܢܢ، ܡܡܛܢ ܠܕܩܢܐ ܕܒܢܝܐ ܠܘ. ܟܦܢ ܒܣܡܐ ܠܘܟܘܢ ܠܟܠܝܬܘܢ. ܚܝܐ ܐܘܡܬܢ ܟܪܙ ܘܐܬܘܪܝܬܐ ܣܘܪܝܢܝܬܐ. ܘܚܝܐ ܙܪܥܢ ܕܝܡܘܩܪܛܝܐ ܐܬܘܪܝܐ ܝܚܝܕܝܐ. ܐܚܙܝܡܘܢ ܩܫܬܝ ܡܪܢ، ܥܠܘܠ ܒܝܬ ܢܗܪܝܢ ܙܪܝܩܬܐ، ܪܡܬܐ ܡܟܪܡܢܐ ܕܢܝܢܘܐ، ܢܘܪܐ ܕܗܟܪܝ ܬܠܝܩܬܐ. ܕܚܙܝܡܘܢ ܦܪܫܬܝ ܡܪܢ، ܥܠܘܠ ܒܝܬ ܢܗܪܝܢ ܙܪܝܩܬܐ، ܪܡܬܐ ܡܟܪܡܢ̈ܐ ܕܢܝܢܘܐ، ܢܘܪܐ ܕܟܪܝ ܕܠܝܬܐ. ܚܘܪ ܠܢ ܝܠ̈ܐ ܒܢܬ̈ܝ، ܓܘܠ̈ܐ ܒܝܕ ܓܘܢ̈ܐ ܚܬ̈ܐ، ܪܡܙܐ ܕܛܝܡܐ ܕܐܘܡܬܐ، ܚܘܕܬ ܠܗ ܙܘܥܐ ܠܩܬܝ. ܚܘܪ ܠܢ ܝܠ̈ܐ ܒܢܬ̈ܝ، ܓܘܠ̈ܐ ܒܝܕ ܓܘܢ̈ܐ ܚܬ̈ܐ، ܪܡܙܐ ܕܛܝܡܐ ܕܐܘܡܬܐ، ܚܘܕܬ ܠܗ ܙܘܥܐ ܠܩܬܝ، ܡܘܚܝ ܠܗ ܙܘܥܐ ܠܩܬܝ. ܨܠܝ ܠܗ ܩܕܡܐ ܙܘܥܐ ܢܚܘܫ، ܕܫܬܐ ܕܢܝܢܘܐ ܐܘܪܚܐ ܓܪܘܫ، ܡܢ ܕܐ ܙܒܢܐ ܕܪܘܫ ܕܪܘܫ، ܡܢ ܕܐ ܠܒܢ ܝܬܪܐ ܓܪܘܫ. ܨܠܝ ܠܗ ܩܕܡܐ ܙܘܥܐ ܢܚܘܫ، ܕܫܬܐ ܕܢܝܢܘܐ ܐܘܪܚܐ ܓܪܘܫ، ܡܢ ܕܐ ܙܒܢܐ ܕܪܘܫ ܕܪܘܫ، ܡܢ ܕܐ ܠܒܢ ܝܬܪܐ ܓܪܘܫ. ܝܐ ܙܘܥܢ ܝܐ ܟܫܝܪܐ، ܒܢܝ̈ ܐܘܡܬܝ ܡܘܚܒ̈ܐ، ܐܝܬܠܢ ܗܕܟܐ video، ܪܒܝ ܓܒܝ، ܐܢܐ TV ܠܐ ܝܠܗ ܡܚܙܘܝܐ، ܝܘܢ live. ܕܝܘܝ ܠܝ live. ܚܝܬ، ܒܣܝܡܐ ܪܒܐ. Hallelujah, thank you. ܒܣܝܡܐ. ܗܠܒܬ ܚܙܐ ܠܘܟܘܢ ܐܗܐ video ܕܙܘܝܚܐ ܕ1 ܒܢܝܣܢ. ܡܨܢ ܬܢܢ ܓܢܒܪܐ ܕܐܘܡܬܐ، ܐܫܘܪ ܒܝܬ ܣܪܓܝܣ، ܩܕ ܒܚܝܐ ܗܠ ܐܒܕ ܐܒܕܝܢ. ܐܫܘܪ ܒܝܬ ܣܪܓܝܣ ܝܠܗ immortal، ܒEnglish ܝܠܗ immortal. ܐܢܝ ܙܡܪ̈ܝܬܗ، ܚܒܪ̈ܢܗ، ܩܐ ܕܐܢܝ 40 ܫܢ̈ܐ ܕܝܠܗ ܙܡܝܪܐ، ܒܬ ܚܝܝ ܩܐ ܕܐܟܝ ܕܐܡܪܝ ܐܒܕ ܐܒܕܝܢ، ܗܘܐ ܒܣܝܡܐ ܪܒܐ ܩܐ ܐܘܡܬܢܝܘܬܗ. ܠܐܟܐ ܐܢܐ ܕܐܟܝ ܕܒܝܕܥܝܐ ܝܬܘܢ ܒܢܘܫܝ ܝܘܢ، partner ܕܝܝ، partnerܝ، ܠܐ ܝܠܗ ܠܐܟܐ، ܫܪܘܣܝܢܐ ܟܡܟܝ، ܕܐܟܝ ܕܒܝܕܥܝܐ ܝܬܘܢ. So ܡܘ ܒܬ ܥܒܕܢ ܐܕܝܐ؟ ܡܚܢ ܠܗ ܬܠܝܦܘܢ، ܚܙܢ ܡܘ ܝܠܗ ܩܨܬ، ܩܡܘ ܠܐ ܝܠܗ ܐܬܝܬܐ ܩܕ ܗܝܪܐ ܠܝ، ܗܠܒܬ ܒܬܠܝܦܘܢ ܕܐܝܕܐ ܡܚܝܘܢ، ܡܬܢ ܠܗ speaker phone. ܐܝܬ ܠܝ ܗܝܒܝ، ܓܒܝ، ܡܕܥܬ ܠܝ ܐܢ ܩܠܐ ܨܦܝܝ ܝܠܗ ܝܢ ܠܐ. ܒܣܝܡܐ، ܒܣܝܡܐ ܪܒܝ ܓܒܝ. ܓܘ ܣܬܝܦ ܒܚܫܒܢ ܩܘܪܨܐ ܝܠܗ ܓܘ ܐܘܪܚܐ، ܓܘ 101، ܒܐܟܠܐ hamburger ܒܚܫܒܢ In-N-Out، ܩܘܪܨܐ ܝܠܗ ܬܡܐ. Hello? Hello. ܫܠܡܐ ܥܠܟܝ ܫܪܘܣܝܢܐ ܓܢ، ܕܐܟܝ ܝܬ؟ ܒܣܝܡܐ ܪܒܐ، ܠܘܝܐ ܐܫܘܪ. ܓܒܝ، ܨܦܝܝ ܝܠܗ ܩܠܐ ܝܢ، ܨܦܝܝ ܝܠܗ، okay. ܩܠܝ، okay، ܡܒܨܪܢ، ܒܣܝܡܐ ܪܒܐ. Thank you، ܒܣܝܡܐ. ܫܪܘܣܝܢܐ، ܠܘܝܬܐ ܫܪܘܣܝܢܐ، ܒܝܕܥܝܐ ܝܬ ܐܢܐ، ܒܝܕܥܝܐ ܝܘܢ ܩܕ ܦܘܠܚܢܐ ܝܬ ܗܘܐ ܘܓܘ ܐܘܪܚܐ ܝܬ ܗܘܐ، ܠܐ ܡܛܝ ܠܟ، ܠܐ ܒܘܫ ܫܪܚ ܡܛܝܬ ܠܐܟܐ، ܣܒܒ ܐܝܬ ܗܘܐ ܠܢ ܚܕ ܦܩܬܐ ܪܒܐ ܪܒܐ ܣܘܕܢܬܐ ܡܢ ܠܘܝܐ ܗܘܪܡܙ ܐܝܣܚܩ، ܗܝ ܠܝܬ ܗܘܐ ܠܐܟܐ، ܕܡܓܕ ܐܢܐ ܒܚܫܒܢ ܗܘܐ ܩܕ ܗܡܙܡܝܬܗ ܪܒܐ ܪܒܐ ܫܦܝܪ̈ܐ، ܛܝܡܢ̈ܐ. ܐܚܟܝ ܒܥܝܢ ܬܢܢ ܐܢ ܡܣܒܒ ܠܝܬ ܠܐܟܐ ܘܝܘܬ ܚܕ ܣܗܡܐ ܡܢ ܕܐܗܐ ܚܘܪܙܐ، ܫܪܘܣܝܢܐ ܓܢ، ܚܕ ܫܠܡܐ ܕܪܝ ܠܒܢܝ̈ ܐܘܡܬܢ ܕܝܢܐ ܐܕܝܐ ܒܚܙܝܐ live ܚܘܪܙܐ، ܚܕ ܫܠܡܐ ܕܪܝ، ܘܐܝܬ ܠܟ ܚܕ ܡܢܕܝ ܒܥܝܬ ܬܢܝܬ ܦܩܕ، ܦܩܕ. ܗܘܝܬ ܒܣܝܡܐ ܠܘܝܐ ܐܫܘܪ، ܦܚܠܬܐ ܩܕ ܠܐ ܡܨܝܐ ܫܪܟܢ ܥܡܘܟ ܗܘܝܢ ܗܝܪܢܬܐ. ܗܠܒܬ ܒܕܪܝܢ ܫܠܡܐ ܩܐ ܟܠ ܒܢܝ̈ ܐܘܡܬܢ ܒܐܘܪܚܐ ܕܬܠܝܦܘܢ ܕܘܬ ܩܪܝ. ܒܚܝܠܐ ܕܐܠܗܐ ܟܠ ܒܢܝ̈ ܐܘܡܬܢ ܝܢܐ ܓܘ ܨܚܘܬܐ، ܣܠܡܬܘܬܐ. ܒܘܬ ܬܦܩܬܐ ܕܠܘܝܐ ܗܘܪܡܙ ܪܒܐ ܒܚܕܝܐ ܝܘܢ ܩܕ ܝܗܘܐ ܡܢܬܝܢܬܐ ܪܒܐ ܒܚܕܘܬܐ، ܡܚܘܒܐ ܝܘܚ ܗܘܐ ܩܕ ܗܡܫܐ ܬܦܩܚ ܥܡܗ ܡܢ ܣܒܒ ܐܘܪܚܐ ܕܬܠܝܦܘܢ ܗܡܫܐ ܗܘܝܐ ܝܢܐ ܬܦܩܝܬܢ ܥܡܗ ܒܗܡܙܡܝܬ̈ܐ، ܒܝܕܥܝܐ ܝܘܚ ܩܕ ܝܠܗ ܚܕ ܥܒܘܕܐ ܘܚܕ ܠܘܝܐ ܟܫܝܪܐ ܓܘ ܝܘܪܘܦ، ܥܡ ܠܘܝ̈ܐ ܐܚܪ̈ܢܐ. ܒܗܝܒܝ ܝܘܢ ܩܕ ܬܦܩܬܐ ܙܐ ܗܘܝܬܐ ܝܠܗ ܡܢܬܝܢܬܐ، ܘܒܢܝ̈ ܐܘܡܬܢ ܙܐ ܬܡܐ ܚܙܝܐ ܝܢܐ ܩܕ ܓܘ ܟܠ ܚܕ، ܘܡܢܕܝ ܒܘܫ ܐܢܢܩܝܐ ܐܗܐ ܝܠܗ ܩܕ ܓܘ ܟܠ ܩܘܢܓܝܬܐ ܕܕܘܢܝܐ، ܓܘ ܝܘܪܘܦ، ܓܘ ܐܘܣܬܪܠܝܐ، ܓܘ ܐܡܪܝܟܐ، ܒܦܘܢ̈ܐ ܦܪ̈ܝܫܐ ܦܪ̈ܝܫܐ، ܙܘܥܐ ܐܝܬ ܠܗ ܡܫܬܐܠܢ̈ܐ ܘܥܒܘܕ̈ܐ ܡܨܝܢ̈ܐ ܕܝܗ ܘܝܠܝܦܐ ܩܕ ܦܠܚܢ̈ܐ ܝܢܐ ܘܗܘܡܢܐ ܝܢܐ ܒܐܘܪܚܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܗܘܝܬ ܪܒܐ ܒܣܝܡܐ. ܒܣܝܡܬܐ ܪܒܐ، ܠܘܝܬܐ ܫܪܘܣܝܢܐ. ܗܘܐ ܠܟܝ ܚܕ ܣܗܡܐ ܡܢ ܕܐܗܐ ܚܘܪܙܐ ܩܕ ܗܡܫܐ ܝܘܬ، ܐܝܬܠܢ ܗܝܒܝ ܩܕ ܡܫܒܬܐ ܒܐܬܝܐ ܝܢܐ، ܒܬ ܗܘܚ ܡܢܕܪܫ ܡܘܕܐ. ܣܒܒ ܐܢܫ̈ܐ، ܐܢܐ ܠܐ ܩܕ ܐܢܐ ܐܡܪܢ، ܐܢܫ̈ܐ ܩܕ ܕܝ ܒܩܘܪܐ ܗܘܘ ܓܘ ܕܐܗܐ weekend ܕܥܒܪܗ ܝܘܡܐ ܕܫܒܬܐ ܩܕ ܐܚܢܘܟܘܢ ܪܒܐ ܣܘܕܢ̈ܐ ܝܬܘܢ ܐܬܘܢ ܫܪܘܣܝܢܐ ܓܘ ܕܐܗܐ ܚܘܪܙܐ. ܐܡܝܪܝ ܗܝ ܒܝܕܥܝܐ ܝܘܢ، ܐܝܢܐ ܐܚܪܢܐ ܡܘ ܥܒܕܚ، ܠܐ ܡܨܚ ܗܡܫܐ. ܐܝܬ ܩܐ ܒܘܬ ܕܐܗܐ ܐܡܝܪܝ ܗܘܝܬ ܩܕ ܐܝܬ ܚܕ ܣܗܡܐ. ܗܠܒܬ ܫܟܠܟܝ ܠܐ ܝܠܗ ܠܐܟܐ، ܐܝܢܐ ܩܠܟܝ ܝܠܗ. ܗܘܝܬ ܒܣܝܡܬܐ ܪܒܐ. ܒܣܝܡܐ ܪܒܐ. Okay, okay. ܒܣܝܡܐ ܪܒܐ. ܦܘܫܝܢܐ. ܦܘܫܝܢܐ. Thank you، ܒܣܝܡܬܐ. ܗܠܒܬ، ܐܢ ܠܐ ܝܬܘܢ ܒܝܕܥܝܐ، ܐܢܐ ܡܕܥܢܘܟܘܢ ܩܕ ܠܘܝܬܐ ܫܪܘܣܝܢܐ ܐܢܐ ܚܘܪܙܐ ܟܠܗ، ܡܪܝܙܬܐ ܕܚܘܪܙܐ ܡܢ ܡܝ ܬܦܩܬܐ ܒܬ ܗܘܝ ܠܢ ܡܢ ܐܬܪܐ، ܕܘܟܢ̈ܐ ܐܚܪ̈ܢܐ ܝܘܪܘܦ، ܐܗܐ ܬܦܩܬܐ ܕܐܕܝܘܡ ܩܡ ܗܘܝ ܠܢ ܡܢ ܠܘܝܐ ܗܘܪܡܙ ܐܝܣܚܩ ܝܗܘܐ ܡܘܪܝܙܬܐ ܒܝܕ ܠܘܝܬܐ ܫܪܘܣܝܢܐ، ܩܕ ܝܠܗ ܡܪܝܙܢܬܐ ܕܚܘܪܙܐ ܕ AMB، ܡܚܠܬܐ، ܙܘܥܐ ܫܒܬܝܐ ܥܠ AMB sat. ܗܘܝܐ ܒܣܝܡܬܐ ܪܒܐ ܩܐ ܗܝܪܝܬܘܗ. ܡܨܢ ܡܚܙܢ ܐܗܐ ܙܘܥܐ San Jose web، or website ܕܝܢ، ܝܢ ܡܨܚ ܬܢܚ Facebook page ܕܝܢ. ܐܢ ܐܝܬܠܘܟܘܢ ܚܕ ܬܚܡܢܬܐ ܒܘܬ ܕܐܗܐ ܗܡܙܡܬܐ ܕܥܒܝܕܐ ܠܢ، ܡܨܝܬܘܢ ܗܡܫܐ ܠܐܟܐ ܟܬܝܬܘܢ ܠܗ، ܝܠܗ ܥܠ Facebook ܙܘܥܐ San Jose. ܠܐܟܐ ܐܢܐ ܒܥܝܢ ܗܡܙܡܢ ܚܕܟܡܐ ܡܢ ܕܐܢܝ ܩܘܡܝܬ̈ܐ ܕܝܢܐ ܩܘܡܐ ܓܘ ܕܐܢܝ ܬܪܝ ܫܒ̈ܬܐ ܐܚܪ̈ܝܐ، ܓܘ camp ܣܢܚܪܝܒ ܒܩܪܝܘܟ، ܣܢܚܝܪܘܒ، ܩܕ ܝܠܗ ܕ MPU، ܘܕܐܟܝ ܝܘܡܐܝܬ ܡܘ ܝܢܐ ܥܒܕܐ، ܕܐܟܝ ܒܪܚܫܐ ܝܢܐ ܠܩܕܡܐ. So ܩܐ ܕܐܝܐ ܐܢܐ ܒܬ ܐܙܠܢ ܥܠ ܚܕ ܕܢܐ ܐܝܬܢ ܓܘ Facebook، ܫܡܗ ܝܠܗ MPU، ܝܢ Nineveh Plain Protection Units، ܓܘ ܕܐܝܢ ܝܢܐ ܚܒܪ̈ܐ ܘܛܒ̈ܐ ܘܒܝܕܝܘ̈ܐ ܩܕ ܡܘܬܒܐ ܝܢܐ ܩܐ ܝܘܡܐܝܬ ܡܘ ܝܢܐ ܥܒܕܐ ܘܕܐܟܝ train ܥܒܕܐ ܝܢܐ، ܝܥܢܝ ܒܝܠܦܐ ܝܢܐ، تدريب ܥܒܕܐ ܝܢܐ. So ܡܢ ܬܡܐ ܐܢܐ ܒܫܩܠܢ ܐܗܐ ܗܡܙܡܝܬܝ ܡܢ ܬܡܐ ܒܐܬܝܐ ܝܢܐ. So، ܩܕܡܝܬܐ، ܒܬ ܐܙܠܚ ܥܠ، ܬܢܚ، ܐܗܐ ܝܪܚܐ 3 ܒܐܝܘ، ܠܐܟܐ ܒܐܡܪܐ visit from Sanharib branch of ADM، ܝܥܢܝ ܦܥܘܐ ܕܣܢܚܝܪܘܒ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܬܦܝܩܐ ܝܢܐ ܒ MPU camp. ܚܪܬܐ ܠܐܟܐ ܡܚܙܢܘܟܘܢ video، ܘܚܪܬܐ ܕܒܬ ܥܒܕܢ ܠܗ full page ܩܕ ܚܙܝܬܘܢ ܠܗ ܨܦܝܝ. ܦܩܕܘܢ ܚܙܝܡܘܢ. إخوتي الأعزاء، رفاقنا جميعا، زيارتنا هذا اليوم هي ليست بالأولى حقيقة بالنسبة لنا ورفاقنا، لكنها هي الأولى كمشاركة من فرع سنحاريب للحركة الديمقراطية الآشورية. زيارتنا لكم هي إشارة ورسالة لأنه نكون معكم دائما في كل لحظة بتعيشوها. ما قدمتوه خلال المرحلة الأخيرة، وخاصة ما جرى في تل إسقف، كانت حقيقة شيء كبير جدا يجب الإشادة به، وهو نوع من التضحية الكبيرة اللي قدموه رفاقكم الموجودين كانوا في تل إسقف. وممكن أن تكونوا أنتم في أي وقت في هذه المواقع، سواء كانت هذه المواقع أو غيرها مستقبلا. تعرفون إحنا ما تعرضنا إلى خلال المرحلة السابقة جدا، يعني موضوع داعش هو ليس بالجديد. موضوع داعش جاء بمسميات من عام 2003 ولحد يومنا هذا، جاء باسم القاعدة والمجاهدين والمقاومة وإلى آخره، ودولة العراق الإسلامية، وانتهت بداعش. أمامنا مرحلة حقيقة مهمة جدا، يجب أن نتكاتف جميعا من أجل العودة بأسرع وقت إن شاء الله إلى مناطقنا ومسك الأرض فيها. يمكن تسمعون هناك معارك الآن في قواطع، في محور الخازر موجودة حاليا. احنا نتمنى أنه ننتظر الأوامر حقيقة من القيادة المشتركة لتحرير مناطقنا المتبقية في سهل نينوى الشمالي والجنوبي. ما راح نطيل حقيقة، لأن احنا وقت غدا وعم سيادة العميد وسيادة الخوري أيضا موجود. أتمنى لكم الموفقية إن شاء الله، والنصر إن شاء الله قادم، والعودة إلى مناطقنا إن شاء الله قريبا جدا، وأتمنى لكم الموفقية. ܒܬ ܐܙܠܚ ܠܩܕܡܐ، ܚܪܬܐ ܒܬ ܗܘܚ ܕܝܗܘܐ ܐܬܝܐ ܕܐܟܝ ܩܕ ܦܩܬܝ ܒܢܝ̈ ܐܘܡܬܢ ܪܒܐ ܒܚܫܒܢ ܫܟܠܐ ܫܦܝܪܐ ܠܐܟܐ ܡܚܙܢܘ ܒܠܒܫܬܐ ܕܒܢܝ̈ ܐܘܡܬܢ ܥܣܟܪܝܬܐ ܘܠܒܫܬܐ، ܬܢܚ ܠܒܫܬܐ ܕܐܬܘܪܝܬܐ، ܕܝܢܐ ܠܒܝܫܘ ܕܝܠ ܣܘܪ̈ܐ، ܩܕ ܐܬܝܐ ܗܘܐ ܠܕܐܗܐ NPU camp. ܚܪܬܐ ܒܬ ܐܙܠܚ ܡܢܕܪܫ، ܗܠܒܬ ܪܒܐ ܝܢܐ، ܠܐ ܒܥܝܢ ܥܕܢܐ ܪܒܐ ܠܐܟܐ، ܐܢ ܫܟܠܐ ܝܢܐ، ܐܝܢܐ video ܡܘܚܙܐ ܠܝ، ܗܪ ܒܕܐܗܐ ܦܨܠܐ ܫܟܠܐ ܡܢܕܪܫ ܩܐ ܡܢܕܪܫ ܒܢܝ̈ ܐܘܡܬܢ ܕܝܢܐ ܐܬܝܐ ܠ NPU camp. ܚܪܬܐ ܠܐܟܐ، ܕܐܟܝ ܬܢܝ ܡܪܐ، the best preparation for tomorrow is doing your best today. Training continues. ܡܪܐ ܝܥܢܝ ܗܘ ܡܢܕܝ ܒܘܫ ܨܦܝܝ ܥܒܕܚ ܠܗ ܝܠܗ ܩܐ ܕܥܬܝܕ ܝܠܗ ܐܕܝܘܡ ܗܘܐ ܚܐܨܪ. ܘܠܐܟܐ ܡܚܙܘܝܐ ܝܢܐ training، ܝܥܢܝ تمرين، ܝܢ ܡܠܦܬܐ ܕܥܣܟܪܝ̈ܐ ܡܢܕܪܫ ܓܘ NPU camp. ܐܢܝ ܚܕܟܡܐ ܫܟܠ̈ܐ ܡܚܙܢ ܠܗܘܢ ܩܐ ܕܝܘܟܘܢ. Training، ܡܠܦܬܐ. ܣܒܒ ܗܪ ܒܐܬܝܐ ܝܢܐ ܚܕܬ̈ܐ ܕܒܢܝ̈ ܐܘܡܬܢ ܩܕ ܡܙܝܕܝ ܥܠ ܕܗܘ ܬܢܚ ܢܘܡܪ ܕܐܝܬܠܢ ܡܢ ܒܢܝ̈ ܐܘܡܬܢ ܩܕ ܝܢܐ ܚܐܨܪ ܩܕ ܦܠܫܝ ܕܪܩܘܒܠ ܕISIS ܘܢܛܪܝ ܠܗ ܕܫܬܐ ܕܢܝܢܘܐ. ܚܪܬܐ ܡܢܕܪܫ ܒܬ ܐܙܠܚ ܠܚܕܟܡܐ ܠܝܘܙܢ ܡܢ ܣܒܒ ܪܒܐ ܐܝܬܠܢ ܫܟܠ̈ܐ ܠܐܟܐ. ܠܐܟܐ ܡܪܐ NPU participating in a mass in Bendwaya, which is، ܡܪܐ ܠܐܟܐ ܒܐܬܝܐ ܝܢܐ ܚܕ ܨܠܘܬܐ ܝܘܡܐ ܕܚܕܒܫܒܐ، ܥܣܟܪܝ̈ܐ ܕܒܢܝ̈ ܐܘܡܬܢ، ܝܘܡܐ ܕܚܕܒܫܒܐ ܒܪܚܫܐ ܝܢܐ ܠܥܘܡܪܐ ܩܐ ܨܠܘܬܐ. ܐܢ ܒܢܝ̈ ܐܘܡܬܢ ܝܢܐ ܒܚܙܝܐ ܝܬܘܢ، NPU. ܚܪܬܐ ܡܢܕܪܫ ܒܬ ܐܙܠܚ، ܒܚܙܝܐ ܝܬܘܢ NPU ܟܠ ܝܘܡܐ ܕܡܓܕ ܐܝܬܠܗܘܢ ܚܕ ܡܢܕܝ ܚܕܬܐ ܩܕ ܥܒܕܐ ܝܢܐ. ܠܐܟܐ ܡܢܕܪܫ ܡܪܐ، ܒEnglish ܡܪܐ ܝܠܗ: I am not to be there yet, but I am closer than I was yesterday. Training continues. ܡܪܐ ܐܢܐ ܠܐ ܝܘܢ ܗܠܐ ܡܛܝܐ ܬܡܐ ܠܕܗܘ ܢܝܫܝ، ܐܝܢܐ ܝܘܢ ܒܘܫ ܩܘܪܒܐ ܡܢ ܝܘܡܐ ܕܥܒܪ، ܡܢ ܬܡܠ. ܝܥܢܝ ܗܘ ܡܢܕܝ ܕܒܥܝܢ ܡܛܢ ܐܠܗ، ܗܘ ܢܝܫܐ، goal ܕܐܝܬܠܝ ܩܐ ܚܪܪܬܐ ܕܕܫܬܐ ܕܢܝܢܘܐ. ܡܪܐ training continues، ܝܥܢܝ ܡܠܦܬܐ، training، تمرين، ܒܪܚܫܐ ܝܠܗ ܩܕܡܐ. ܡܢܕܪܫ ܝܠܗ training، ܡܠܦܬܐ ܕNPU. ܗܠܒܬ ܕܐܟܝ ܕܐܡܝܪܝ ܐܢܝ ܒܢܝ̈ ܐܘܡܬܢ، ܐܢܝ ܕܝܠܝܦܐ ܝܢܐ، ܒܪܚܫܐ ܝܢܐ ܒܐܬܝܐ ܝܢܐ ܫܘܦܝ ܚܕܬ̈ܐ، ܩܕ ܡܙܝܕܝ ܠܗ ܢܘܡܪ ܕܝܗ ܗܘܝ ܙܘܕܐ. ܒܝܕܥܝܐ ܝܘܚ ܩܕ ܡܢ 3 ܗܠ 5000 ܫܡܝܗܝ ܡܘܟܬܒܐ ܗܘܐ ܩܐ ܕܐܗܐ ܡܢܕܝ ܒܥܕܢܗ. So ܐܝܬ ܠܝ ܗܝܒܝ ܐܢܝ ܒܬ ܐܬܝ ܘܒܬ ܝܠܦܝ training، ܒܬ ܫܩܠܝ ܡܢ ܕܐܗܐ ܕܝܠܗ ܩܘܘܡܐ ܓܘ camp. ܚܪܬܐ، ܠܐܟܐ ܡܢܕܪܫ ܐܝܬܠܢ training ܫܟܠܐ. ܚܪܬܐ ܒܐܬܝܐ ܝܘܚ ܠܪܒܝ ܝܥܩܘܒ ܝܢ ܡܝܩܪܢ ܝܘܢܬܢ ܡܟܢܐ ܒܐܬܝܐ ܝܠܗ ܠcamp ܘܩܐ ܣܚܒܪܬܐ. ܠܐܟܐ ܐܡܪܐ ܝܠܗ ܒEnglish، ܐܡܪܐ ܝܠܗ visit from Iraqi MP Yonatan Kenna, Secretary of the Assyrian Democratic Movement, and greeted by General Behnam Abush and Colonel Jawad Habib, with the officers and soldiers. ܐܡܪܐ ܡܝܩܪܐ ܪܒܝ ܝܘܢܬܢ ܡܟܢܐ، ܪܒܝ ܝܥܩܘܒ، ܒܐܬܝܐ ܝܠܗ ܠܕܐܗܐ camp MPU، ܘܒܬܦܩܐ ܝܠܗ ܒGeneral ܒܗܢܡ ܘܒColonel ܓܘܘܕ ܩܕ ܝܢܐ ܡܕܒܪܢܐ ܕMPU. ܚܕ ܬܦܩܬܐ ܣܘܪܬܐ ܡܚܙܢ ܠܘܟܘܢ ܫܟܠܐ، ܡܝܩܪܐ ܝܘܢܬܢ ܡܟܢܐ ܒܐܬܝܐ ܝܠܗ ܘܒܬܦܩܐ ܝܠܗ ܒܥܣܟܪܝ̈ܐ ܘܒܪܫܢܘܬܐ ܕMPU ܠܐܟܐ ܓܘ camp ܕMPU. ܐܢܝ ܫܟܠܐ ܕcamp ܝܢܐ، ܐܢܝ ܕܐܟܝ ܕܐܡܝܪܝ ܝܢܐ ܐܢܝ ܝܠܕ̈ܐ ܕܝܢ ܩܕ ܝܢܐ ܒܝܠܦܐ training ܥܒܕܐ. Okay، ܚܪܬܐ ܒܚܫܒܢ ܚܕ ܐܢܐ video ܕܐܝܬܢ، ܩܕ ܡܝܩܪܐ ܝܘܢܬܢ ܡܟܢܐ، ܗܝ ܕܘܠܗ video ܕܝܗ ܡܬܢܐ، ܚܙܝܬܘܢ ܠܗ ܚܕܟܡܐ ܡܢܗ، ܣܒܒ 5 دقيقة ܝܠܗ، ܚܕܟܡܐ ܡܢܗ ܡܬܢ. التاريخ. يشرفنا اليوم، يسعدنا أنه نلتقي بكم بالموقع في منطقة جبهات القتال ضد داعش. في الحقيقة، بداية جيت أشكر وأهني كلكم، وأهنيكم وأهني الضباط القادة على ما قمتم به في تل أسقف واستعداداتكم للمستقبل إن شاء الله. رفعة راس بالنسبة لشعبنا وعودة معنويات اللي كانت مدمرة منهارة لهذا الشعب المظلوم. انتم الأمل، يعني، في الحقيقة الأمل اللي تخلي الناس إلها يكون عندها ثقة بالمستقبل القريب إن شاء الله، أن تتحرر مناطقنا ويكون على عاتقكم مسؤولية حماية الأمن ومسك الأرض. هذا واجبنا، يعني أقل واجب نقدر نقوم به. إذا الغريب يجي يحرر منطقتي وهو يمسك الأمن، شو هالاحترام؟ ما يبقى لك احترام أنت بمنطقتك. لكن هذا واجب علينا وحق لنا. أولاً واجب وحق أيضاً. من واجبنا أن نقوم بالواجب هذا تجاه الأرض والعرض والممتلكات. ما بقوا شيء. يعني داعش وغير داعش ما بقوا لنا شيء. يعني واحد إمتى يقاتل، إمتى يدافع عن نفسه، وقت ما يعتدى عليه، ما بقى شيء ما اعتدوا عليه. فاليوم أنتم أمل هذا الشعب الأصيل اللي هو ابن الأرض الأصلي، المنطقة لآلاف السنين، 5 إلى 6 ألف سنة بهذه الأرض. اليوم تقتلع جذورنا، ما نقبل. بالتأكيد واجب علينا أن نشارك إلى جانب إخواننا الآخرين من بقية المكونات، سواء الكرد من بشمركة، سواء من الطرف الآخر العرب، الجيش العراقي أو بقية الصنوف الرسمية، القوات الأمنية، حتى يتخلص البلد من الإرهاب والإرهابيين، حتى نثبت رجلنا بالأرض، ونثبت حضورنا ووجودنا بالأرض، ونمارس حقوقنا. هذاك الوقت إلنا حق نقول وين حقي؟ أين حقي؟ بس إذا أنا ما أشارك بأداء الواجب، ما أقدر أنا أطالب بحقي. فأنتوا مثل ما يقولوا درع لهذه الأمة، درع لهذا الوطن بالتأكيد. ومرة ثانية أقول، يعني، أنا نحيي ونقيم عالياً مواقفكم، رغم أنه سلاحنا مو هذاك السلاح اللي لازم يجب أن يكون موازي لسلاح العدو وتجهيزك وتسليحك، لكن مع ذلك معنوياتكم وإيمانكم وتدريبكم وخططكم وقادتكم كانوا أفضل بكثير من الباقين. ويعني انعكاس ذلك، انعكاسه كان كبير داخلياً وخارجياً، سواء داخل مجتمعنا وشعبنا، وسواء بالمنطقة بين الجيران الآخرين من بقية المكونات. فراح نسعى ونبذل جهودنا أن تكونون فعلاً مو بس هذا المحور الشمالي، المحور الشرقي أيضاً اللي هو أقرب إلى بغديدة وكرمنيس وبرطلة وبعشيقة، محور ثالث لربما منطقة شيخان إلى بعشيقة. نسعى أنه تتكامل المجموعات أقول، يعني، أنا أقيم جهود الضباط القائمين على الأمر، سواء السيد العميد والسيد العقيد وبقية الضباط. حقيقة رفعة راس، وإحنا مفتخرين بيكم وبيهم. إن شاء الله تكونوا أنتم الأمل، وأنتم تبعثون الأمل في نفوس هذا المكون الأصيل اللي كلداني السرياني الآشوري بهذا البلد. مع كل احترامنا لوجهات نظر الآخرين، إنه إحنا نقبل ونكون ممنونين من أي جهة تدعمنا بدون شروط. دعم مجرد هو إحنا كلنا في جبهة واحدة ضد داعش، ضد الإرهاب، سواء كان من أي دين أو من أي قومية، لأن داعش وأخوات داعش ما يستهدف مكون محدد بعينه، وإنما كل المكونات مستهدفة. النظام والحضارة والتاريخ والمستقبل كله مستهدف. فالمفروض أن نتكاتف مع بعضنا كمكونات، أو بالأحرى كتسميات هذا المجتمع، كمذاهب وطوائف هذا المجتمع الأصيل، أو كمكونات الشعب العراقي. نتكاتف في خندق واحد حتى نقدر نقلل من دماء المعركة ونسرع من تحرير البلد وتحرر هذا المجتمع وهذا البلد من إرهاب داعش وغير داعش. ومرة ثانية أود أن أهنيكم وأشكركم، ونكون إن شاء الله بخدمتكم. إحنا أيضا جنود مثلكم، ما أكثر من جنود. ܡܚܠܝܬܐ ܚܕܟܡܐ ܒܚܫܒܢ ܬܡܐ ܐܝܬ ܗܘܐ ܦܘܚܐ، ܩܐ ܒܘܬ ܕܐܗܐ ܐܝܬ ܚܕ ܩܠܐ ܒܚܪܒܐ ܠܗ، ܒܚܫܒܢ ܐܢܫ̈ܐ ܠܐ ܝܠܗ ܒܫܘܪܐ ܫܡܥܝ ܠܗ ܩܠܐ ܕܪܒܝ ܝܥܩܘܒ. ܗܘܝ ܒܣܝܡܐ ܩܕ ܚܝܫܐ ܝܢܐ، ܬܦܝܩܐ ܝܢܐ ܒcamp، ܕܐܟܝ ܕܐܡܪܝ ܩܠܐ ܠܐ ܝܗܘܐ ܨܦܝܝ. So ܦܚܠܝܬܘܢ ܠܝ ܩܐ ܕܐܝܢ، ܒܝܕܥܝܐ ܝܘܢ ܕܝ TV ܕܝܘܟܘܢ ܩܠܐ ܒܠܟܐ ܒܘܫ ܚܝܠܢܐ ܒܐܬܝܐ ܝܠܗ. ܠܝܬ ܗܘܐ ܠܢ ܐܝܐ video ܝܠܗ ܐܢܝ ܫܩܝܠܘܗ ܝܢܐ ܘܬܡܐ ܦܘܚܐ ܗܘܐ ܒܝܘܢ ܗܘ ܝܘܡܐ. ܗܘܝ ܒܣܝܡܐ ܩܕ ܬܦܩܬܐ. ܗܠܒܬ ܒܥܝܢ ܚܬܡܢ ܚܘܪܙܝ ܒܚܕ video، ܒܠܟܐ ܗܘܝܬܘܢ ܚܙܝܘܗ. ܐܝܢܐ ܕܐܟܝ ܕܒܝܕܥܝܐ ܝܬܘܢ، ܐܬܐ ܠܗܘܢ ܚܕܟܡܐ ܩܕ ܝܢܐ ܪܫܢܘܬܐ ܕܥܕܬܐ، ܘܗܡܙܘܡܐ ܩܕ ܐܚܢܢ ܠܐ ܝܠܗ ܠܙܝܡܢ ܗܘܝ ܠܢ ܥܣܟܪܝܐ، ܠܐ ܝܠܗ ܠܙܝܡ ܗܘܝ ܠܢ NPU، ܐܝܬܢ ܛܘܦܣܐ ܓܝܣܐ ܕܥܝܪܩܝ̈ܐ، ܐܝܬܢ ܓܝܣܐ ܕإقليم ܕكردستان ܕعراق، ܦܝܫܡܪܓܐ، ܩܕ ܐܢܝ ܒܬ ܥܒܕܝ ܠܗ ܗܘ ܫܘܠܐ ܕܚܪܪܬܐ ܕܐܪ̈ܥܬܐ، ܒܣ ܐܚܢܢ ܩܡܘܕܝ ܝܠܗ ܓܝܣܐ ܗܘܝ ܠܢ. ܗܠܒܬ ܪܒܐ ܗܡܙܡܝܬ̈ܐ ܗܘܐ ܠܗܘܢ ܥܠ ܕܐܗܐ ܡܚܫܚܬܐ، ܘܡܢ ܣܒܒ ܗܝ ܡܚܫܚܬܐ ܝܗܘܐ ܩܕ ܠܐ ܦܝܫܐ ܒܘܪܟܬܐ، ܐܗܐ ܡܢܕܝ ܠܐ ܒܪܟ ܠܗ ܪܫܢܐ ܕܥܕܬܐ ܕܗܘܡܙܡ ܠܗܘܢ. ܐܢܐ ܠܐܟܐ ܓܘܘܒܝ ܠܐ ܓܘܘܒܢ ܩܐ ܕܐܗܐ ܗܡܙܡܬܐ، ܐܝܢܐ ܓܘܘܒܝ ܒܬ ܐܬܐ ܒܚܕ ܢܙܘܠ ܫܟܠܐ video ܡܢ ܚܕ ܝܠܐ ܙܥܘܪܐ ܩܕ ܝܠܗ 9 ܫܢ̈ܐ، ܩܕ ܗܘ ܝܠܐ ܙܥܘܪܐ ܕ9 ܫܢ̈ܐ ܓܘ ܒܝܬܗ، ܒܒܗ ܘܝܡܗ، ܐܗܐ ܗܡܙܡܬܐ ܕܩܡ ܗܘܝ ܠܢ ܕܪ̈ܒܢܐ، ܗܘܡܙܡܐ ܠܗܘܢ ܓܘ ܒܝܬܐ. ܗܠܒܬ ܐܘܐ ܝܠܐ ܙܥܘܪܐ 9 ܫܢ̈ܐ ܫܡܥ ܠܗ ܩܕ ܡܢ ܓܘ ܐܬܪܐ ܡܚܕܝܗ، ܡܢ ܒܢܝ̈ ܐܘܡܬܗ ܬܢܚ، ܡܚܕܝܗ ܠܫܢܐ ܗܡܙܘܡܐ ܝܢܐ، ܐܝܢܐ ܦܝܫܐ ܝܢܐ ܕܘܪܒܢܐ ܒISIS. ܐܘܐ ܝܠܐ ܙܥܘܪܐ ܚܝܫܐ ܠܡܕܪܣܐ، ܥܕܢ ܪܒܝܬܐ ܒܘܩܪܬܐ ܠܗ ܩܬܗ ܩܕ ܐܢܬ ܡܘ، ܚܕ ܐܢܐ ܓܘ ܡܕܪܣܐ ܝܥܒܕܝ ܬܪܡܝܬܐ ܝܢ project، ܩܕ ܡܘܕܝ ܒܥܝܬ ܥܒܕܬ، ܩܕ ܗܘܝ، ܒܩܪܝܐ ܝܢܐ my heroes، ܝܥܢܝ ܐܢ ܐܢܫ̈ܐ ܩܕ ܐܚܢܢ ܐܢܝ ܚܙܢ ܥܠܝܗܝ ܩܕ ܝܢܐ ܐܢܢܩܝ̈ܐ ܓܘ ܚܝܝ، ܡܢܝ ܒܚܫܒܐ ܝܠܗ ܓܘ ܚܝܘܬܘܟ. ܐܘܐ ܝܠܐ ܙܥܘܪܐ ܩܐ ܫܡܗ ܝܠܗ ܠܢܣܢ، ܐܡܪܐ ܠܗ ܩܐ ܪܒܝܬܐ ܐܢܐ ܐܝܬܠܝ ܝܢܐ NPU. So ܚܕ ܐܢܐ project، ܚܕ ܐܢܐ ܙܘܙ̈ܐ ܫܟܠܐ ܫܩܝܠܐ ܝܢܐ ܡܢ ܕܐܗܐ project ܕܝܗ، ܡܢ ܕܐܗܐ ܬܪܡܝܬܐ ܕܝܗ، ܒܥܝܢ ܡܚܙܢ ܠܗ ܩܐ ܕܝܘܟܘܢ، ܝܠܗ ܓܘܘܒܐ ܕܐܢ ܐܢܫ̈ܐ ܕܐܡܪܐ ܝܢܐ ܩܡܘܕܝ ܝܢܐ NPU. ܐܘܐ ܝܠܐ ܙܥܘܪܐ ܦܘܪܡܝܗ ܠܗ ܐܗܐ ܡܢܕܝ ܘܐܡܪܗ ܠܗ ܠܐܟܐ. ܐܝܬܠܝ ܗܝܒܝ ܒܚܙܝܬܘܢ ܠܗ ܐܗܐ video، ܘܐܗܐ ܝܠܗ ܩܐ ܚܬܡܬܐ ܕܚܘܪܙܐ، ܣܒܒ ܒܚܫܒܢ ܥܕܢܝ ܦܠܝܩܬܐ ܝܠܗ. ܗܘܝܬܘܢ ܒܣܝܡ̈ܐ ܩܕ ܦܝܫ ܠܘܟܘܢ ܥܡܝ ܩܐ ܕܐܗܐ ܚܕ ܣܥܬ. ܒܬ ܚܙܚ ܠܘܟܘܢ ܫܒܬܐ ܕܒܐܬܝܐ ܝܠܗ، ܗܪ ܐܗܐ ܣܥܬ، ܗܪ ܐܗܐ ܥܕܢܐ، ܝܘܡܐ ܕܬܪܘܫܒܐ ܣܥܬ 8، ܩܐ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܥܠ AMBSat، ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ. ܦܩܕܘܢ ܚܙܝܡܘܢ ܙܘܠܐ ܕܫܟܠܐ ܕܠܢܣܢ. Fighters, ܫܠܡܐ. That means peace be with you. My name is Lance Pilion, and I'm a third grade Assyrian student living in Simi Valley, California. We've been given a project called Community Heroes, and I decided to do my project on the Assyrian fighters of MPU because you're my hero. Me and my classmates want to thank you for being so brave and loyal. Thank you for defending our homeland, and thank you for putting your lives in danger. We are praying for your safety every day. God bless you and your families. We know God is watching over you and keeping you in his care. ܐܠܗܐ ܢܛܪܘܟܘܢ. ܒܣܡܢ. Soldiers in Iraq, they're protecting Iraq. And the reason why I'm doing this is not just protecting Iraq, they're protecting ISIS from coming to America and spreading around. Oh my gosh. So 1.5 year ago, this was ISIS, and now today, this is them. Wow. That's fantastic. And my mom, my brother, and I, we made this Lego camp for my presentation at school. And we also made a fire satellite. We put the Syrian flag. That's a Syrian flag? Yep. Oh, very nice. And we also have these little soldiers. And they're fighting ISIS? Mm-hmm. Oh, that's fantastic. And what's this? This is a book that the MPU sent us. ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܘܩܕܠܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܒܪܝܬ ܠܗ ܫܢܬܢ ܗܝܐ ܩܘܪܬܐ. ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܘܩܕܠܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܒܪܝܬ ܠܗ ܫܢܬܢ ܗܝܐ ܩܘܪܬܐ. ܪܫܢ ܒܫܢܬܝ ܟܠ ܝܘܡ ܚܕܝܐ، ܕܫܬܐ ܕܢܝܢܘܐ ܒܗܘܢ ܪܕܝܐ، ܗܘܢ ܒܝܬܝ، ܗܘܢ ܒܢܝ. ܒܚܘܠܐ ܠܣܡܪܡܐ، ܪܡܐ ܗܘܐ ܪܫܗ ܡܘܪܡܐ، ܕܡܝܐ ܗܘܐ ܠܒܘܪܓܐ ܪܡܐ، ܣܝܦܐ ܘܡܛܠ ܪܝܡܐ. ܥܠ ܕܒܒܐ ܕܩܫ ܕܗܪܝ ܗܘܐ، ܩܐ ܡܠܐܟ̈ܐ ܚܙܝ ܗܘܐ، ܫܦܪܐ ܒܪܣܬܐ ܡܒܪܘܩܐ، ܚܪܦܘ ܬܪܝܬܐ ܡܣܡܘܩܐ. ܐܢ ܥܠܝܡ̈ܐ ܕܐܘܡܬܢ ܪܡܐ، ܒܢܛܪܐ ܠܫܡܝܪܡܐ، ܗܘ ܕܠܐ ܐܬܝ ܗܘܐ ܒܘܬ ܫܠܡܐ، ܐܝܬ ܗܘܐ ܩܬܘ ܫܘܠܡܐ. ܐܢܝ ܗܘܘ ܢܫܪܐ ܕܬܚܘܡܐ، ܝܘܡ ܥܕܘܐ ܘܡܟܘܡܐ، ܓܘܪܐ ܕܡܠܟܢ ܩܕܡܝܐ، ܒܢܝ̈ ܕܫܬܐ ܘܐܢܛܘܪ̈ܝܐ. ܐܢ ܟܦܪ̈ܐ ܥܡܘܩ̈ܐ، ܕܝܪ̈ܐ ܒܗܘܐ ܡܫܪܘܩܐ، ܟܦܪ ܢܘܪܐ ܒܕܪܝܐ، ܥܕܘܐ ܘܪܩܘܡ ܕܝܐ. ܐܢܝ ܓܒܪ̈ܐ ܕܬܚܘܡܐ